ຊິບວດກະຊ້ອມຂານນາກໃຫ້ມັນຄ່ອງເດີ ຈັກ 60-70% ກະເອົາດອກ. ຄ່ອງເດ້ ສ່ຳນີ້ກະດີ 60-70% ຂອງເຮົາເດ້ ບໍ່ແມ່ນ 60-70% ຂອງຜູ້ອື່ນເດ້. ມັນ 150 ຂອງຜູ້ອື່ນໝົດເດ້ ອັນສ່ຳວ່າ 60-70% ເຮົາ ພວກຊິບວດກະດີ ຜູ້ໃດອັນນັ້ນນີ້ກະຢາກໃຫ້ມັນທັນໝູ່ກະຟ້າວມາເດີ ມັນຈັ່ງທັນໝູ່. ດຽວນີ້ມັນມີສອງຢູ່ແລ້ວ ມັນຈັ່ງ ມື້ນີ້ກະມາຜູ້ໜຶ່ງ ຄືວ່າຊິໄປເຄຍອີ່ຫຍັງກ່ອນດອກ ຈັ່ງຊິມາອີກ ມື້ອື່ນບໍ ຫຼືມື້ໃດລະ ແລ້ວກະວ່າຢາກໃຫ້ມັນມາທັນໝູ່ ມັນຈັ່ງມີໝູ່ຫຼາຍ ກັບພວກບວດເນນ ເນນບໍ່ຍາກດອກເນນ. ມັນບັກສົມຊາຍມັນເຮັດຫຍັງຢູ່ເນາະ ບັກຫ່ານີ້ນະ ມັນຕາຍແລ້ວບໍ? ມື້ນີ້ວ່າຊິດ່າຕາຈຸກຢູ່ ຕາຈຸກມາແລ້ວເນາະ. ກຳລັງຊິວ່າ ຕາຈຸກມັນຕາຍແລ້ວບໍນໍ ຍັງວ່າຊິວ່າ ພໍດີເຫັນມື້ເຊົ້າວ່າ ເອົ້າ ບໍ່ທັນຕາຍຢູ່ເນາະ ຈັ່ງຊັ້ນແຫຼະ. ແຕ່ວ່າມັນໄດ້ຄິດວ່າຊິດ່າ ແລ້ວກໍດ່າຄືເກົ່າແຫຼະ ໄປຢູ່ຕາຍຍັງໂດນແທ້ເນາະ. ພູດເຖິງເລື່ອງການປະຕິບັດທຳ ມັນບໍ່ໄດ້ຈຳເປັນຕ້ອງໄປຮຽນຈົບ ປທ ບໍ່ຈຳເປັນຕ້ອງໄປຮຽນຈົບ ໄອ້ ນັກທຳຕີ ນັກທຳໂທ ນັກທຳເອກ ອີ່ຫຍັງກໍໄດ້ດອກ. ແຕ່ກີ້ບໍ່ມີຜູ້ໃດຈົບຫຍັງດອກ ເຂົາເຈົ້າກໍຄືມີຜູ້ຮູ້ທຳເຫັນທຳ ໄດ້ດວງຕາເຫັນທຳ ຫຼືສ້າງປະໂຫຍດແກ່ໂລກມາມາກມາຍມະຫາສານຢູ່ດອກ. ຊຸມື້ນີ້ຮູ້ສຶກວ່າຄົນທາງໂລກມາມີກົດໝາຍ ມາມີກົດບົດບັນຍັດຄວບຄຸມໝູ່ຄະນະສົງເດ້. ນີ້ຮຽກວ່າຢຽບຫົວພະພຸດທະເຈົ້າເບິດຫັ້ນແຫຼະ ລົງເບິດຫັ້ນແຫຼະ. ຜູ້ໃດມາຕັ້ງກົດນັ້ນກົດນີ້ ຊຶ່ງຂອງພະພຸດທະເຈົ້າມີຢູ່ແລ້ວນັ້ນນະ ຕັ້ງ ມັນບໍ່ແມ່ນແຄ່ວ່າສິນ 227 ເດ້ ຂໍ້ວັດປະຕິບັດທັງເບິດມັນ 3000 ກວ່າພຸ້ນເດ້ ເປັນຂອງມັນຢູ່ແລ້ວ. ຂະໜາດເລີຍທັງນັ້ນກໍຍັງບໍ່ທັນໄດ້ຂຶ້ນຊື່ວ່າຜິດກົດໝາຍໂລກຢູ່ເດ້ ມັນທຳມະດາດອກ. ນັ້ນແຫຼະ ໝູ່ພິກສຸນັກບວດທັງຫຼາຍຢ່າຫຼົງໄຫຼໄປຕາມໂລກເດີ. ຊຸມື້ນີ້ມັນເປັນພະເຈົ້າພະນາຍແລ້ວກະຢ້ານຂະບົດກົດໝາຍໄປແລ້ວເດ້ ບໍ່ມີຜູ້ໃດສ່ຽງຊີວິດໃສ່ກັບຄວາມບໍລິສຸດທຳເດ້. ຢ້ານແຕ່ຜິດກົດໝາຍ ຢ້ານແຕ່ຫຼຸດອອກຈາກຕຳແໜ່ງ ພະຄູພະນັ້ນພະນີ້. ບາງພວກ ແຕ່ວ່າໜ້ອຍນັກຢູ່ດອກທີ່ເພິ່ນຊິບໍ່ເປັນແນວນັ້ນ ແຕ່ວ່າຜູ້ມາກທີ່ມັນຫຼາຍກວ່າທີ່ເວົ້າພະລາຊະບັນຍັດ ເວົ້າທາງກົດໝາຍເລື່ອງນັ້ນເລື່ອງນີ້. ນັ້ນແຫຼະ ເຮົາມັນໂສໃສ່ທຳແລ້ວ ເຮົາບໍ່ສົນໃຈເດ້ແນວນັ້ນ. ຍົດຖາບັນດາສັກມັນບໍ່ໄດ້ໄປຊ່ອຍຫຍັງຜູ້ໃດໄດ້ດອກ. ທຳຄືຄວາມຈິງ ກົດໝາຍກໍບໍ່ມີກົດໝາຍໃດຫ້າມຕາຍໄດ້ເດ້. ພວກເວົ້າກົດໝາຍດຸໆນັ້ນນະ ປືນເຂົາຍິງກໍຕາຍເດ້ ບໍ່ມີກົດໝາຍໃດໄປກັນປືນໄດ້ເດ້ ເນາະ. ສົງຄາມກໍບໍ່ໄດ້ມີດອກ ວ່າໃຫ້ໄປຕາມກົດໝາຍ ຫຼື ສົນທິສັນຍາອັນນັ້ນອັນນີ້ຈັ່ງຊີ້ ວ່າແຕ່ມັນສະໄດ້ ເຂົາມ້ຽນກັນເບິດນັ້ນແຫຼະ. ຈັ່ງຊັ້ນແຫຼະ ສົງຄາມມັນບໍ່ໄດ້ມີກົດເກນກົດກະຕິກາດອກ ກົດໝາຍກໍບໍ່ມີສາມາດຊິໄປຫ້າມຄົນຕາຍໄດ້ ນັ້ນແຫຼະ. ທຳມະກໍເໝືອນກັນນັ້ນແຫຼະ. ຖ້າເຮົາທຸ່ມເທໃສ່ທຳແລ້ວ ເຮົາກໍຕ້ອງເອົາທຳນີ້ລະເປັນໃຫຍ່. ແຕ່ກີ້ເຂົາເຈົ້າໄປຈົບນັກທຳໃດດຽວນີ້ ຫຼວງປູ່ຕື້ຈັ່ງຊີ້ ເຂົາເຈົ້າກໍຄືວ່າເປັນພະອະລະຫັນຢູ່ ຈົບອີ່ຫຍັງ ຫຼວງປູ່ໃຫຍ່ ຫຼວງປູ່ກັດສະປະນີ້ ມັນຈົບຫຍັງດຽວນີ້? ໂອ້ ໄລ່ເອົາຢ່າງໃຫຍ່ເລີຍເດ້ ໃຫຍ່ຄັກ. ຢ່າງຫຼວງປູ່ກັດສະປະນີ້ ຈົບຫຍັງດຽວນີ້? ຈັ່ງຊັ້ນແຫຼະ ຖືວ່າໄດ້ເປັນຄະຕິຕົວຢ່າງ ເປັນແບບຢ່າງ ແນວທາງຂອງໝູ່ ພວກເຮົາໄດ້ນຳມາເປັນເຖລະວາດ ເປັນຜູ້ບອກຜູ້ສອນໝູ່ ຜູ້ໃຫຍ່ໝູ່ ໃຫ້ພວກເຮົາໄດ້ເຮັດນຳມາເທົ່າຊຸມື້ນີ້ຕົວະ. ນັ້ນແຫຼະ ເພິ່ນໄປຈົບຫຍັງ? ບໍ່ໄດ້ຈົບຫຍັງດອກ. ຈັ່ງຊີ້ແຫຼະ ເອີ້ນວ່າບໍ່ຕ້ອງໄປດີ້ນລົນຫຍັງກັບໂລກດອກ. ປຽບສະເໝືອນຄືຄົນໃຊ້ຊີວິດທາງໂລກ ຖ້າເຮົາເຂົ້າໃຈ ທຳມະຄືຄວາມຈິງຂອງທຸກຊີວິດແລ້ວ, ເຂົ້າໃຈທຳມະຊາດ ທຸກຢ່າງເກີດຂຶ້ນຕັ້ງຢູ່. ໃນຄວາມຕັ້ງຢູ່ມີເຈັບ ມີໄຂ້ ມີປວດ ມີປ່ວຍ ມີຫິວ ມີຮ້ອນ ມີໜາວ ມີຮັກ ມີໂລບ ມີໂກດ ມີຫຼົງ, ແຕ່ວ່າສຸດທ້າຍໃນຄວາມຕັ້ງຢູ່ກໍຕ້ອງດັບໄປ ຕາຍ. ນັ້ນແຫຼະ ຄົນບາງຄົນບໍ່ໄດ້ຮຽນໜັງສືສູງດອກ, ປະສົບຄວາມສຳເລັດໃນການຫາລ້ຽງຊີບໄດ້, ບໍ່ໄດ້ມີໃບປະລິນຍາ, ບໍ່ໄດ້ຈົບ ມ. 2 3 4 5 6 ດອກ. ຕະກີ້ຈົບ ປ.2 ແລ້ວມາເປັນ ປ.3 ແລ້ວມາເປັນ ປ.4 ມາເປັນ ປ.5 ມາເປັນ ປ.6 ແລ້ວຈຶ່ງມາເປັນ ປ.7. ນັກຮຽນຈັ່ງຊີ້ກໍວ່າ ມ. ມສ.3 ມສ.5 ມສ.8 ດຽວນີ້ເປັນວ່າ ມ. ຊື່ໆ ນະ ກໍວ່າໄປ. ແລ້ວພວກຮຽນສູງໆ ກໍອາໄສພວກບໍ່ໄດ້ຮຽນນັ້ນແຫຼະ ສົ່ງເຈົ້າຂອງຮຽນ. ເຫັນວ່າບາງຄົນມັນບໍ່ໄດ້ຮຽນໜັງສືເລີຍ, ລູກຊາຍພໍ່ໃຫຍ່ນາມີເງິນຝາກເທົ່າໃດລ້ານ ຊື້ລົດເອົາເອງກໍໄດ້, ບໍ່ໄດ້ຮຽນຫຍັງເດ້ນັ້ນ ກໍເລີຍປຶກໆ. ແຕ່ວ່າຄັນການທຳງານຄືສະຫຼາດແຫຼມຄົມແທ້ບາດນີ້, ວ່າແຕ່ບອກເຮັດແບບນັ້ນເດີ ເຮັດດີກວ່າເຮົາບອກອີກ. ນັ້ນ ຈັ່ງຊັ້ນແລ້ວ ຊື້ລົດແມັກໂຄເອງ, ຊື້ສົດໆໃໝ່ໆພ້ອມເດ້. ລົດປິກອັບກໍເທົ່າໃດ ສອງສາມຄັນ, ລົດເກັງ ລົດອັນຫຍັງລະ ລົດຄືອັນຟໍຈູນເນີນີ້ແໝ ກໍຄັນໜຶ່ງ. ເພິ່ນນະ ບໍ່ໄດ້ຮຽນຫຍັງເດ້ນັ້ນ, ຮຽນບໍ່ຈົບ, ແຕ່ວ່າຄືມີເງິນຝາກ. ອັນພວກຮຽນນັ້ນ ຈົບນັ້ນຈົບນີ້ ອັນເຍີ້ຍິງຈອງຫອງກັນນັ້ນ ໂອ້ຍ ມັນຂີ້ດຽດ. ແຕ່ເວົ້າເລື່ອງມາຈັ່ງຊີ້ກໍເນາະ ມັນສູ້ບັກນັ້ນບໍ່ລະ? ບໍ່ໄດ້ບຽດບຽນ ບໍ່ໄດ້ເດືອດຮ້ອນກັບໃຜ, ຫາເອົາເອງໂດຍລຳພັງມັນເອງ. ອາຍຸກໍບໍ່ທັນໄດ້ຫຼາຍເດ້ນັ້ນ, ຍັງ 20 ກວ່າຈັກໜ່ອຍນີ້ໜຶ່ງເດ້, ມີເງິນບັກຫຼາຍລ້ານ. ຈັ່ງຊັ້ນແລ້ວ ມັນໄປຈົບຫຍັງລະ? ບາດນີ້ພວກຈົບເປັນເຈົ້າ ເປັນຂ້າລາຊະການ ມີແຕ່ໜີ້ເນາະ, ມີແຕ່ໜີ້, ຄູກໍມີແຕ່ໜີ້, ທະຫານຕຳຫຼວດກໍມີແຕ່ໜີ້. ເອົ້າ ມັນເປັນບ້າອີ່ຫຍັງຄັກແທ້ ມັນຈັ່ງມີແຕ່ໜີ້? ເພາະວ່າຫຍັງ? ໂລບກັບຄວາມຢາກມີກຽດຕິຍົດສັກສີກວ່າໝູ່, ເລີຍດີ້ນລົນຂົນຂວາຍການຢິບການຢືມ. ໜີ້ທຸກຢ່າງ ໜ້າຊິເປັນຂ້າລາຊະການມີຫຼາຍກວ່າໝູ່ຢູ່ເນາະ, ເຫັນບໍ່? ພວກຕຳຫຼວດກໍມີແຕ່ໜີ້ ຈັ່ງຊັ້ນແຫຼ້ວ. ເຫັນເຂົາໄດ້ລົດງາມໆ ກູ້ມາ ຢືມມາ, ເຫັນເຂົາເຮັດບ້ານແຂ່ງກັນແບບ ກູ້ມາ ຢືມມາ. ໂອ້ຍ ຈັ່ງຊັ້ນລະ ມັນບໍ່ມີທຳມະ, ມັນບໍ່ຮູ້ຈັກຄວາມຈິງຊີວິດເຈົ້າຂອງເອງ. ພາສາເກີດມາຫາກິນຊາມຕາຍນີ້ 60 ປີເຂົາກໍອອກໜີດອກ. ດີບໍ່ດີບາງຄົນທຸດຈະລິດໃນໜ້າທີ່ເນາະ, ເຂົາຈັບຊ້ຳ ເຂົ້າຄຸກກ່ອນອີກ. ເຂົາຍຶດຊັບ ຍຶດນັ້ນຍຶດນີ້ ເຂົາຍຶດມາເອົາໜີ້ຄືນເດ້. ຈັ່ງຊັ້ນແຫຼະ ຖ້າເຂົ້າໃຈຊີວິດ ຖ້າເຂົ້າໃຈທຳມະຊາດ ຖ້າເຂົ້າໃຈຄວາມຈິງ ເຂົ້າໃຈຄຳວ່າ ມັນກໍຫາກິນຊາມຕາຍ ບໍ່ຈຳເປັນຕ້ອງໄປດີ້ນລົນບຽດບຽນລັງແກຂົ່ມເຫງ. ຖ້າພວກຕຳຫຼວດກໍວ່າຂູດລີດໄຖ, ຖ້າພວກປ່າໄມ້ກໍຕະຂາຍ ຈັບເອົາປະຊາຊົນຄົນໄປຕັດຟືນເຜົາຖ່ານເນາະ. ບາງພວກກໍໄປຂູ່ເອົາຮອດລົດເຂົາຂົນດິນເດ້. ໂອ້ ຖ້າມັນຟັງຢູ່ມັນຊິຕົກໃຈຢູ່ເດ້. ເຂົາຈົດໝາຍເລກໂທສູໄວ້ແລ້ວເດ້, ເຂົາຮູ້ຈັກເດ້ວ່າຜູ້ໃດ. ຕາຍສູບາດນີ້. ພວກປ່າໄມ້ມາຂູ່ເອົາລົດຂົນດິນ. ແນວນີ້ກໍມີ ເຫັນບໍ່ນີ້? ກໍມັນຊິທະເຍີທະຍານໄປຫຍັງກະດໍ້ແທ້. ບາດມັນເສຍມາ ມັນເສຍຄັກກະແທ້ເດ້. ເຂົາຈົດໝາຍເລກໄວ້ແລ້ວພຸ້ນ, ເຂົາໄປຕວດສອບ ເຂົາຮູ້ຈັກແລ້ວວ່າຜູ້ໃດເປັນເຈົ້າຂອງໝາຍເລກ. ແມ່ນມຶງຊິຢືມຊິມ ເຂົາກໍນຳໄປຫາວ່າຜູ້ໃດຢືມຄືເກົ່າຫັ້ນແຫຼະ. ລອງແມ້ແຕ່ມາຫຼິ້ນກັບກູ, ກູເຮັດສຸດຊີວິດຄືກັນເດ້. ນັ້ນແຫຼະ ບອກໄວ້ ຢ່າຫາເຮັດເດີບາດນີ້. ທີ່ວ່າເຂົາບໍ່ຮູ້ ມັນບໍ່ແມ່ນເດ້. ຄືຢ່າທຸດຈະລິດຕໍ່ໜ້າທີ່, ຢ່າໃຊ້ອຳນາດ ໂດຍເຂົ້າໃຈວ່າເຈົ້າຂອງເປັນລາຊະການ. ລາຊະການມັນເປັນຄົນຮັບໃຊ້ປະຊາຊົນເດ້, ບໍ່ແມ່ນເຈົ້ານາຍປະຊາຊົນ. ຖ້າປະຊາຊົນເຂົາລຸກຮືຂຶ້ນໃສ່ນີ້ ມັນຕາຍເບິດເດ້ ຊິບອກໃຫ້. ປະຊາຊົນໄດ້ຫຼາຍກວ່າ ໜ່ວຍໃດກໍຊ່າງ ໃນຄຳວ່າລາຊະການ ຊຸດສີສະກີ ຊຸດຄູນີ້ ກໍຄືຊຸດຂອງດິນ ສາມາດຮັບໄດ້ທຸກແບບທຸກຢ່າງເດ້ ຊຸດສີກາຈີນັ້ນ. ບໍ່ວ່າເຈົ້າຊິເປັນກຳນັນ ເປັນຜູ້ໃຫຍ່ບ້ານບໍ ບໍ່ວ່າເຈົ້າຊິເປັນຫຍັງກໍຊ່າງ ຊຸດສີກາຈີເປັນຊຸດ ເຂົາເຈົ້າປຽບທຽບເຖິງວ່າດິນ ດິນ ບໍ່ວ່າຄົນຊິວ່າດີຫຼືຮ້າຍ ຕ້ອງຮັບໄດ້ທຸກຢ່າງ. ເຂົາກໍມີເຫດຜົນຂອງເຂົາຢູ່ດອກ ບໍ່ແມ່ນວ່ານັ້ນດອກ. ຊຸມື້ນີ້ປະຊາຊົນມັນທັນກົດໝາຍແລ້ວ ມັນທັນຄົນຮັກສາກົດໝາຍເດ້ ຊິໄປວ່າປະຊາຊົນຫົວໝໍບໍ່ໄດ້ເດ້ ເພາະວ່າເຈົ້າຂອງບີບ ລັງແກ ບຽດບຽນ ລີດໄຖເຂົາກ່ອນເດ້. ຢ່າລືມວ່າຄົນໝູ່ມາກເດ້. ນັ້ນແຫຼະ ຈຶ່ງບອກວ່າສີກາຈີ ມັນເປັນສີພື້ນຖານຂອງໝູ່ຂ້າລາຊະການທັງເບິດຢູ່ແລ້ວ. ເຈົ້າຕ້ອງຍອມຮັບໄດ້ທຸກຢ່າງ ເປັນຜູ້ປະສານສະໝານມິດ ຫຼື ທຳຄວາມເຂົ້າໃຈ ທຳຄວາມເຂົ້າໃຈ ໃຫ້ເກີດຄວາມເຂົ້າໃຈໃນການຢູ່ຮ່ວມກັນເດ້. ແຕ່ວ່າພວກຂ້າລາຊະການຫຼາຍໆຢ່າງນັ້ນນະ ມັກຊິໃຊ້ຍົດຖາບັນດາສັກຕົວເອງ ອຳນາດຕົວເອງ ມາບີບລັງແກຂົ່ມເຫງປະຊາຊົນເດ້. ຖ້າບໍ່ເຮັດເຂົາກ່ອນ ເຂົາບໍ່ເຮັດຄືນດອກ. ເພາະວ່າຕົວເອງນັ້ນເນາະ ບໍ່ມີຄວາມເປັນທຳໃຫ້ເຂົາ ລຳອຽງ. ບາງພວກປະຕິບັດໜ້າທີ່ລາຊະການ ລຳອຽງເພາະບຸກຄົນຜູ້ນັ້ນເປັນຍາດ ເປັນເພື່ອນ ລຳອຽງເພາະມີຄ່າຈ້າງ ຮັບສິນບົນໃຕ້ໂຕະ ນີ້ແຫຼະ. ຖ້າບໍ່ເຮັດເຂົາກ່ອນ ເຂົາກໍບໍ່ເຮັດຄືນດອກເດີ. ຜູ້ດີກໍມີຢູ່ເດ້ລະ. ນັ້ນແຫຼະ ຈົ່ງໃຊ້ອຳນາດທີ່ມີຢູ່ ຫຼື ຍົດຖາບັນດາສັກທີ່ມີຢູ່ ສ້າງປະໂຫຍດ ຄືໃຫ້ຄວາມເປັນທຳ. ສະໄໝຕະກີ້ກໍມີອັນຄຳວ່າປຸໂລຫິດຂີ້ໂກງ ຕັດສິນຄະດີໂກງນັ້ນນະ. ບໍ່ຊັ້ນຈັນທະກຸມານລາວຊິໄປຕັດສິນເອງບໍ? ເມື່ອຈັນທະກຸມານໄປຕັດສິນເອງ ໄດ້ຮັບຄວາມເປັນທຳເບິດ ປະຊາຊົນທຸກຢ່ອມຢ່າ ເກີດຄວາມສັດທາເຄົາລົບນັບຖືເພິ່ນ. ເກີດຫຍັງຂຶ້ນກໍແລ່ນຫາຕັ້ງແຕ່ຈັນທະກຸມານ ຈັນທະກຸມານ. ປຸໂລຫິດມັນເສຍລາຍໄດ້ຂອງມັນ ມັນກໍຫາວິທີຂ້າ ເຫັນບໍ່ລະ? ແຕ່ວ່າສຸດທ້າຍແລ້ວຄວາມຈິງ ຄວາມບໍລິສຸດໃຈໃນຄວາມຮັກ ແລະ ຫວັງດີປາດຖະໜາໃຫ້ຜູ້ອື່ນເປັນສຸກ ແລະ ໃຫ້ຄວາມຍຸຕິທຳກັບໝູ່ປະຊາຊົນທຸກໝູ່ເຫຼົ່າໄດ້ ຄວາມຊື່ສັດອັນນັ້ນ ຫຼື ຄວາມສັດອັນນັ້ນ ສັດຈະອັນນັ້ນ ກໍຮັກສາເພິ່ນໄວ້ຄືເກົ່າ. ເພາະຫຍັງ? ອຳນາດກຳນະ. ນັດຖິກຳມັງສະມັງພະລັງ ບໍ່ມີພະລັງອຳນາດໃດຈະສູ້ພະລັງອຳນາດເໜືອແຫ່ງອຳນາດກຳໄມ່ມີ. ນີ້ ຈັ່ງຊັ້ນແລ້ວ ຮ້ອນຮອດພະອິນ ເຫັນບໍ່ລະ? ກົດໝາຍເຮັດບໍ່ໄດ້ ແຕ່ວ່າກົດແຫ່ງກຳລົງມາສັ່ງສອນເອງ. ປຸໂລຫິດນີ້ຖືກຕີນເຂົາຕາຍຊ້ຳ ຈັ່ງຊັ້ນຕິ. ສ່ວນພໍ່ຄັກໆ ກໍຍັງຖືກເນລະເທດອອກໄປຢູ່ປະເທດຊາຍແດນ ໝາຍເຖິງຢູ່ບ້ານນອກ ຈັ່ງຊັ້ນ. ໃນທີ່ສຸດແລ້ວ ເຮົາຕ້ອງເອົາຄວາມຈິງເດີ. ຄົນທີ່ເວົ້າຈິງນັ້ນ 10 ປີກໍເວົ້າອັນເກົ່ານັ້ນ ມັນບໍ່ໄດ້ໄປປ່ຽນຄຳໃໝ່ເວົ້າດອກ ເພາະວ່າກະທຳມາຢ່າງໃດກໍພູດເຊັ່ນນັ້ນ. ແຕ່ຄົນໂກງນັ້ນເວົ້າປີ້ນໃໝ່ໄປເລື້ອຍ ຈຳຄຳເວົ້າເຈົ້າຂອງກໍບໍ່ໄດ້ ຄຳເວົ້າໜ້າກັບຄຳເວົ້າຫຼັງ ຈັກອີ່ຫຍັງໝຸນປຸ້ຍໆ ເສັດພວກນີ້ນະ. ຄົນທີ່ມີຍົດຖາບັນດາສັກ ຫຼື ອຳນາດ ຫຼື ຕຳແໜ່ງ ອຳນາດມັນກໍເປັນຂອບເຂດອຳນາດເດ້ ມັນບໍ່ແມ່ນວ່າຊິເປັນອຳນາດວ່າສາມາດບັງຄັບຄົນເຮັດໃຫ້ຕາມໃຈເຈົ້າຂອງໄດ້ ບໍ່ແມ່ນເດີ. ນັ້ນແຫຼະ ເຕືອນຂ້າລາຊະການນຳ ຊຸດສີກາຈີເປັນຊຸດພື້ນຖານ ເພິ່ນປຽບດຸດດັ່ງວ່າເປັນສີແຫ່ງດິນ ດິນນີ້ສາມາດຮອງຮັບສັບພະສັດດີແລະຮ້າຍ ການກະທຳທັງຍົກຍ້ອງ ແລະ ສັນລະເສີນ ມັນກໍມີມາຢູ່ແລ້ວ ເພາະວ່າໃນບ້ານນີ້ມັນມີທັງຄົນດີ ແລະ ຄົນບໍ່ດີນັ້ນແຫຼະ. ແຕ່ວ່າເຮົາຕ້ອງວາງໂຕເປັນກາງ ຖ້າບໍ່ອາດສາມາດວາງໂຕເປັນກາງໄດ້ ກໍຕ້ອງຖືກກົດແຫ່ງກຳບັງຄັບຄືເກົ່າ. ທຸກມື້ນີ້ເຫັນເຂົາດ່າ ເຫັນບໍ່ລະ? ທີ່ຈິງແລ້ວການພັດທະນາປະເທດຊາດກໍຄືການພັດທະນາຈິດໃຈຂອງຄົນນີ້ແຫຼະ ບໍ່ໄດ້ໄປພັດທະນາຢ່າງອື່ນດອກ. ຖ້າຄົນທຸກຄົນມີເມດຕາ ມີຄວາມຮັກຄວາມຫວັງດີສະເໝີກັນເບິດ ມີກະລຸນາຊ່ວຍເຫຼືອຊຶ່ງກັນແລະກັນ ມີມຸທິຕາ ຍິນດີພໍໃຈໃນບຸກຄົນທີ່ທຳດີ ແລະ ໄດ້ດີ ໄມ່ອິດສາລິດສະຍາກັນໄດ້, ວາງຈິດເປັນກາງສະເໝີພາກໃນການກະທຳຕ່າງໆ, ບໍ່ລຳອຽງ ຈັ່ງຊີ້ ມັນກໍຢູ່ໄດ້. ນັ້ນແຫຼະຄືຄວາມຈະເລີນອັນສູງສຸດຂອງໝູ່ສັດ. ຄຳວ່າໂລກກໍຄືໝູ່ສັດ, ຄຳວ່າໂລກກໍຄືຄົນ. ນັ້ນແຫຼະ ຄົນເປັນສັດສັງຄົມ ອາໄສຢູ່ນຳກັນ ກໍຕ້ອງອາໄສຫຼັກທຳເດ້ ມາເປັນເຄື່ອງໜູນເຄື່ອງນຳກັນໄດ້. ຖ້າມັນເກີນຫຼັກ ເຂົາກໍຂ້າໄດ້ເດ້. ອ້າງແຕ່ວ່າເຈົ້າຂອງຖືກົດໝາຍ, ກົດໝາຍບໍ່ໄດ້ກັນລູກປືນເດ້, ກົດໝາຍກໍບໍ່ໄດ້ກັນມີດ, ກົດໝາຍບໍ່ໄດ້ກັນລະເບີດ, ກົດໝາຍບໍ່ໄດ້ກັນຕາຍເດ້, ບໍ່ໄດ້ກັນຄ້ອນເດ້ເນາະ. ບາດເຂົາຄ້ອນໝູດຫົວນັ້ນລະນະ, ແຕ່ວ່າກົດແຫ່ງກຳກັນໄດ້ເດ້. ຈັ່ງຊັ້ນແລ້ວ ຄົນມາກມີບຸນ, ບຸນນັ້ນລະເກີດກາຍເປັນບຸນຍາລິດ ສາມາດປ້ອງກັນໄດ້ເດ້. ນັ້ນແຫຼະ ເຂົາຍິງເຮົາມາສອງສາມເທື່ອແລ້ວຕົວະ, ຄັນຊິຕາຍ ມັນເປັນແມງຍັງບໍ່ຕາຍບຸ. ຊັ້ນແລ້ວ ເພາະຄຸນງາມຄວາມດີ ຫຼື ບຸນທີ່ເຮົາເຮັດໄວ້ນັ້ນເອງ. ການຊ່ວຍເຫຼືອບຸກຄົນ ບໍ່ຫວັງສິ່ງໃດຕອບແທນ, ບໍ່ວ່າຄົນ ບໍ່ວ່າສັດ. ຈັ່ງຊັ້ນແລ້ວ ມັນກັບຄືນມາຮັກສາເຮົາເອງດອກ. ແມ່ນລະ ເພິ່ນວ່າຄົນດີຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ມັນກໍຖືກຕ້ອງແລ້ວ. ຕົກນ້ຳບໍ່ໄຫຼ ໄມ່ໄຫຼໄປຕາມອຳນາດແຫ່ງຄວາມໂລບ, ໄມ່ໄຫຼໄປຕາມອຳນາດແຫ່ງໄຟ, ຮູ້ຈັກບໍ່? ບໍ່ໄຫຼໄປຕາມອຳນາດ. ຖ້າຄົນມັນມີຄວາມໂລບແລ້ວ ແຕ່ວ່າມັນຮູ້ທັນແລ້ວວ່າ ຄົນເຮົາເກີດມາແຄ່ຫາກິນຊ້ຳຕາຍ, ຮູ້ຈັກນ້ຳບໍ່? ລາຄະ ໃຊ່ບໍ່ລະ? ເອີ້ນວ່າຕົກນ້ຳບໍ່ໄຫຼ ເພາະຮູ້ເທົ່າທັນລາຄະ. ຫ້ວງນ້ຳ ນັ້ນແຫຼະ ຄຳວ່າຫ້ວງນ້ຳເລີຍ. ໂອຄະທັງຫຼາຍແປວ່າຫ້ວງນ້ຳແຫ່ງລາຄະ ຄືຄວາມຍິນດີພໍໃຈໃນຮູບ ໃນລົດ ໃນກິ່ນ ໃນສຽງ ໃນສຳຜັດທາງກາຍ. ຖ້າມັນຮູ້ເທົ່າທັນແລ້ວ ມັນກໍຕົກໄຟບໍ່ໄໝ້. ໂທສະໄມ່ອາດສາມາດຄອບງຳບຸກຄົນຜູ້ເຊັ່ນນັ້ນໄດ້. ບໍ່ແມ່ນໄປຕົກນ້ຳ ນ້ຳບໍ່ໄຫຼເດ້. ນ້ຳມັນເປັນປົກກະຕິທຳມະຊາດ ມັນກໍໄຫຼຢູ່ແລ້ວ. ຕົກລົງໄຟ ໄຟກໍໄໝ້ເບິດນີ້ແຫຼະ. ມັນບໍ່ຮູ້ຈັກຄວາມເດ້ໄຟເນາະ. ໄຟຈິງໆ ຈັກວ່າລະ. ໂອ້ຍ ຜູ້ນີ້ເປັນຄົນດີ ໂຍນລົງໄຟມັນກໍໄໝ້ຄືເກົ່າເດ້. ເລື່ອງຂອງໄຟນອກ ອັນນັ້ນ ຮູ້ຈັກບໍ່ນີ້? ຟັງໃໝ່ເດີບາດນີ້ ຄຳວ່າຕົກນ້ຳໄມ່ໄຫຼ ຕົກໄຟໄມ່ໄໝ້ນະ. ບໍ່ໄຫຼໄປຕາມນ້ຳ ບໍ່ໄຫຼໄປຕາມອາລົມແຫ່ງກິເລດ ບໍ່ໄຫຼໄປຕາມລາຄະ ໂທສະ ໂມຫະ ບໍ່ໄຫຼໄປຕາມຫ້ວງນ້ຳແຫ່ງໂອຄະ ອັນເກີດຈາກຮູບ ຈາກລົດ ຈາກກິ່ນ ຈາກສຽງ ສຳຜັດທາງກາຍ ບໍ່ໄຫຼໄປ ເພາະຮູ້ທັນຂອງມັນຢູ່ວ່າສິ່ງທັງຫຼາຍເຫຼົ່ານີ້ ອັນນີ້ເປັນປະໂຫຍດ ອັນນີ້ໄມ່ເປັນປະໂຫຍດ ອັນນີ້ເປັນໂທດ. ຖ້າມັນຮູ້ທັນຂອງມັນແລ້ວ ໂທສະຄືໄຟຈະໄມ່ເກີດຂຶ້ນໄດ້ ໄມ່ໄດ້ເຜົາໄໝ້ຫົວໃຈຂອງບຸກຄົນຜູ້ເຊັ່ນນັ້ນ ບຸກຄົນຜູ້ເຂົ້າເຖິງທຳ ຜູ້ມີທຳ. ນັ້ນແຫຼະເອີ້ນວ່າຕົກນ້ຳບໍ່ໄຫຼ ຕົກໄຟບໍ່ໄໝ້. ບໍ່ໄດ້ແມ່ນໄຟຈິງແບບໄຟອັນນີ້ ໄຟໄໝ້ບຶ້ມໆນີ້. ຫ້ວຍ ໂຍນຜູ້ໃດລົງມັນກໍໄໝ້ເບິດເດ້. ວັດຖຸ ອັນນັ້ນເຂົາເອີ້ນວັດຖຸເນາະ. ບໍ່ຮູ້ຈັກຄົນດີຄົນເລວເດ້ ໄຟນະມັນໄໝ້ແມ່ງເບິດເດ້. ເຂົ້າໃຈບໍ່ ຕາສິນບາດນີ້? ພວກເຮົາໄປຄິດນອກໆນະ ນີ້ທຳ ມັນກໍມີທັງນອກທັງໃນນັ້ນແຫຼະ. ນ້ຳມັນໄຫຼບຶ້ມໆ ໂຍນລົງແມ້ ຖ້າມັນບໍ່ໄຫຼຕາມນ້ຳໂລດ. ໄຟໄໝ້ບຶ້ມໆຢູ່ກໍເໝືອນກັນ ໂຍນລົງແມ້ ມັນບໍ່ໄໝ້ຖິ້ມໂລດ. ມັນບໍ່ຈັກເດ້ວ່າຜູ້ໃດດີຜູ້ໃດເລວ. ທຳມະຊາດຂອງໄຟມັນກໍຕ້ອງໄໝ້ໄປເບິດທຸກຢ່າງເນາະ. ທຳມະຊາດຂອງນ້ຳໄຫຼ ມັນກໍໄຫຼໄປຕາມນ້ຳທັງເບິດນັ້ນແຫຼະ. ແຕ່ທຳມະຊາດຂອງໃຈຄົນມັນຝຶກໄດ້ ອາໄສທຳມະພະພຸດທະເຈົ້ານີ້ແຫຼະ. ນັ້ນແຫຼະ ອາໄສທຳມະພະພຸດທະເຈົ້າ ເພິ່ນນຳຄວາມຈິງຂອງໂລກ ນຳຄວາມຈິງຂອງພວກເຮົາເອງອອກມາເວົ້າໃຫ້ຟັງແລ້ວ ເຮົາຊິເຮັດຫຼືບໍ່ເຮັດກໍເປັນເລື່ອງຂອງເຮົາ. ເພິ່ນມີໜ້າທີ່ເວົ້າ ເພິ່ນເອົາຄວາມຈິງອອກມາເວົ້າເດ້. ທຳມະຄືຄວາມຈິງ. ຕັດສະຮູ້ຫຍັງ? ຕັດສະຮູ້ຄວາມຈິງນີ້ແຫຼະ ຊິຕັດສະຮູ້ຫຍັງ? ຄວາມຈິງຂອງທຸກໆຄົນນັ້ນແຫຼະ ເປັນຫຍັງຄືເກີດ? ເປັນຫຍັງຄືທຸກ? ສາເຫດແຫ່ງທຸກຢູ່ໃສ? ຊິດັບທຸກແບບໃດ? ທຸກດັບໄປແບບໃດ? ຫົນທາງດັບທຸກດັບແບບໃດ? ດັບເກີດແບບໃດ? ນີ້ເພິ່ນຕັດສະຮູ້ຄວາມຈິງອັນນີ້ ມາບອກໃຫ້ພວກເຮົາເຮັດ. ຖ້າພວກເຮົາມີທຳມະເປັນເຄື່ອງເດີນທາງ ເປັນເຄື່ອງດຳເນີນຊີວິດ ນັ້ນແຫຼະ ເປັນທາງເດີນແລ້ວ ຄວາມຜິດພາດກໍໜ້ອຍ. ຫຼືບາງຄົນກໍບໍ່ຜິດພາດເສຍເລີຍ. ແຕ່ຄຳວ່າຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ພາກັນແປເອົາໃໝ່ຊະເດີ ບາດນີ້ເດີ. ຄົນດີ ເພິ່ນວ່າດີຈິງໆ ນັ້ນ ບໍ່ແມ່ນດີໂລກເດ້ ດີທຳເດ້ ດີຕາມຄວາມເປັນຈິງເດ້ ບໍລິສຸດໃຈຈິງໆເດ້. ຕົກນ້ຳໄມ່ໄຫຼ ຕົກໄຟໄມ່ໄໝ້. ຫ້ວງນ້ຳຄືໂອຄະແຫ່ງສົງສານ ໄມ່ໄດ້ໄຫຼໄປຕາມຮູບ ລົດ ກິ່ນ ສຽງ ສຳຜັດ ອາລົມຕ່າງໆ ມັນບໍ່ເກີດໄດ້ ເພາະວ່າມັນຫັກຫ້າມໃຈໄດ້ ເພາະມັນເຂົ້າໃຈ ເຂົ້າໃຈຊີວິດ. ໄຟຄືໂທສະນີ້ ໄມ່ອາດສາມາດໄໝ້ຈິດໃຈຂອງບຸກຄົນຜູ້ເຊັ່ນນັ້ນໄດ້ເດີ. ແປເອົາໃໝ່ບັດນີ້ ຊັ້ນແຫຼະ. ວ່າຄົນເຮົາເກີດມາແຄ່ຫາກິນສ່ຳຕາຍ ເຮົາຫາລ້ຽງຊີວິດເຮົາ. ຄົນອີສານ ຄົນເໜືອ ເປັນຄົນມີບຸນມາກຢູ່ເດີ ຄົນເກີດໃນປະເທດໄທນີ້ລະ. ເອົາ ລວມຫຼາຍໆ ດຽວຊິວ່າຄົນໃຕ້ບໍ່ມີບຸນອີກລະ. ກໍບໍ່ມີປານໃດດອກ ຄົນໃຕ້ບໍ່ຄ່ອຍມີປານໃດ. ຂຶ້ນຢູ່ກັບອຳນາດກຳ ແລ້ວຈັ່ງເຮັດໃຫ້ໄປຢູ່ໝ່ອງຢູ່ຍາກໆ ຫາກິນກໍຍາກໆ ນ້ຳກໍຖ້ວມດູໆ ຈັ່ງຊັ້ນແຫຼະ. ທີ່ຢູ່ອາໄສເຮົາກໍພໍມີຢູ່ ຂຶ້ນຊື່ວ່າມີທີ່ຢູ່ອາໄສ. ຖ້າບຸກຄົນຜູ້ເຂົ້າໃຈຊີວິດ ເຂົ້າໃຈທຳນີ້ ຍ່ອມຫາໄດ້ທຸກຢ່າງໃນທີ່ທີ່ແຫ່ງນັ້ນ. ເຫັນບໍ່? ຊັບໃນດິນ ສິນໃນນ້ຳ ທີ່ເຂົາເຈົ້າເວົ້າ. ຫາເອົາຕິ ຊັບກໍເກີດຈາກດິນ ສິນກໍເກີດຈາກນ້ຳ. ກໍຊັບໃນດິນ ສິນໃນນ້ຳ ພວກເຈົ້າກໍລອງປູກຜັກເບິ່ງຕິ ຫາຢູ່ຫາກິນໄປສ່ຳຕາຍໜຶ່ງດອກ. ໃຫ້ຮູ້ຈັກຄຳວ່າໃຊ້ຊີວິດຢ່າງມັດຊິມາ ຫຼືພໍພຽງແຫ່ງການລ້ຽງຊີບນັ້ນເອງ ບໍ່ທະເຍີທະຍານຢາກໃນລາບໃນຍົດສັນລະເສີນ. ຄຳວ່າສຸກນັ້ນຂຶ້ນຢູ່ກັບການວາງໃຈເດີ. ສຸກນະ ຖ້າເຮົາມີຄວາມພໍໃຈໃນທີ່ຢູ່ອາໄສຂອງຕົນເທົ່າທີ່ມີຢູ່ ນາເຮົາກໍມີຢູ່ ໄຮ່ເລືອກສວນເຮົາກໍມີຢູ່ ແຫຼ່ງທຳມາຫາກິນຕາມຫ້ວຍໜອງຄອງບຶງເຮົາກໍພໍມີຫາຢູ່ຫາກິນໄດ້ຢູ່ ນີ້ມັນກໍພໍພຽງແລ້ວ. ເມື່ອພໍພຽງແລ້ວ ມັນກໍພຽງພໍໃນການລ້ຽງຊີວິດ ດຳເນີນຊີວິດໄປ. ບາດນີ້ກໍບໍ່ໄປຫາລົກ ຫາລັກ ຫາປຸ້ນ ຫາຈີ້ ຫາຂ້າ ຫາທຳລາຍອີ່ນັ້ນນີ້ຜູ້ໃດດອກ. ມັນກໍຢູ່ແບບສຸກສະບາຍຫັ້ນຕົວະ. ເຂົ້າໃຈບໍ່ລະບາດນີ້? ນີ້ແຫຼະທີ່ເພິ່ນວ່າ ທານອາຫານຂຶ້ນຊື່ວ່າໃຫ້ກຳລັງ ແມ່ນບໍ່? ທານເສື້ອຜ້າຂຶ້ນຊື່ວ່າໃຫ້ຂອງປະດັບປະດາ ຄວາມອົບອຸ່ນ ແມ່ນບໍ່? ທານຢາຮັກສາໂລກຂຶ້ນຊື່ວ່າໃຫ້ຄວາມປອດໄພຈາກໂລກໃນກາຍນັ້ນແຫຼະ. ໃຫ້ທີ່ຢູ່ອາໄສຂຶ້ນຊື່ວ່າໃຫ້ທຸກຢ່າງ ໄດ້ທຸກຢ່າງ ແຫຼະ ກໍທຸກຢ່າງຕົວະ ຖ້າມັນມີໄຮ່ມີນາ ເຈົ້າຢາກເຮັດຫຍັງເຈົ້າກໍເຮັດເອົາຢູ່ໃນຫັ້ນແຫຼະ ໂດຍບໍ່ຕ້ອງໄປບຽດບຽນໃຜ ແລະ ໄມ່ຕ້ອງໄປເພິ່ງພາອາໄສໃຜ ແຕ່ເພິ່ງພາອາໄສຕົວເອງນັ້ນແຫຼະ ເພາະເຮົາມີທຸກຢ່າງແລ້ວ. ຂຶ້ນຊື່ວ່າໄດ້ທຸກຢ່າງ ໃຫ້ທຸກຢ່າງເດ້ ທີ່ຢູ່ອາໄສນັ້ນ. ຖ້າເຈົ້າມີໄມ້ເຮັດບ້ານ ແຕ່ວ່າເຈົ້າບໍ່ມີດິນໝ່ອງປູກບ້ານ ເຈົ້າຊິເຮັດໄດ້ບໍ່? ແມ່ນບໍ່ລະ? ໄມ້ນີ້ມີໄວ້ແລ້ວ ແຕ່ວ່າທັນໄດ້ມີດິນປູກບ້ານແນ່. ລົດນີ້ກໍມີຢູ່ ແຕ່ວ່າບໍ່ມີໝ່ອງຈອດ. ຈອດທົ່ວໄປມັນເປັນຂອງເຂົາເດ້ ບໍ່ໄດ້ປອດໄພຄືຂອງບ້ານຕົວເອງເດ້ ແມ່ນບໍ່ລະ? ບໍ່ຄືດິນຕົວເອງເດ້. ຈັ່ງຊັ້ນລະ ວ່າໃຫ້ພໍໃຈໃນສິ່ງທີ່ມີ ຕົວເອງມີຢູ່ ພໍໃຈໃນສິ່ງທີ່ຕົວເອງມີ ຍິນດີໃນສິ່ງທີ່ຕົວເອງຫາໄດ້ ດ້ວຍຄວາມພຽງພໍ ແລະ ພໍພຽງ ພຽງພໍໃນການຊິລ້ຽງຊີວິດ ແລ້ວກໍພໍພຽງໃນການຊິຫາຢູ່ຫາກິນໄປສືບຕາຍ ແຄ່ນັ້ນ. ບໍ່ຕ້ອງໄປທະເຍີທະຍານຢາກເໝືອນເຂົາດອກ. ຖ້າຄົນມີທຳມະໃຊ້ຊີວິດມັນກໍງ່າຍ ເພາະວ່າມັນບໍ່ຮູ້ຈັກຄຳວ່າພໍພຽງ ແລະ ພຽງພໍ. ເພາະລາຊະການເປັນໜີ້ມາກທີ່ສຸດເນາະ ເປັນໜີ້ຫຼາຍອີ່ຫຼີເດ້. ຈັກຊິຢືມໄປຫຍັງກະດອກ ອາຊີບກໍວ່າເປັນຄູ ເງິນເດືອນເທົ່າໃດໝື່ນເນາະ. ທະຫານຕຳຫຼວດກໍຄືກັນ ເງິນເດືອນເທົ່າໃດໝື່ນ. ກໍຕຳຫຼວດນ້ອຍໆນີ້ແຫຼະ ອັນພວກເປັນໜີ້ຫຼາຍໆ ອັນໃຫຍ່ໆອີ່ຫຼີບໍ່ປານໃດດອກ. ເພາະວ່າພວກໃຫຍ່ໆນັ້ນ ເຂົາເອົາປຸ້ນຄົນຈົນໄປແຈກຄົນລວຍ. ຟັງດີໆເດີ ບໍ່ໄດ້ເວົ້າຜິດເດ້. ເຂົາລວຍຢູ່ແລ້ວ ເຂົາມີຍົດຖາບັນດາສັກໃຫຍ່ ເຂົາມີອຳນາດ ບາດນີ້ກໍເລີຍປຸ້ນຄົນຈົນໄປແຈກຄົນລວຍ ຮູ້ຈັກບໍ່ລະ? ໄປອວຍໃຫ້ລັດຖະມົນຕີບໍ? ໄປອວຍໃຫ້ຜູ້ວ່າບໍ? ຈັ່ງຊີ້ນາ. ນັ້ນແຫຼະ ພວກນັ້ນມັນລວຍຢູ່ແລ້ວ ມັນມີຢູ່ແລ້ວ ພວກນີ້ກໍເລີຍຖືກບັງຄັບຫາເກັບສ່ວຍ ຮ້ານຄ້າ ຕະຫຼາດຮ້ານຄ້າເລັກໆນ້ອຍໆກໍເກັບເອົາ ລີດເອົານຳມໍເຕີໄຊ ລີດເອົານຳລົດແກ່ຂອງນີ້ແຫຼະເນາະ ເອົາລີດເອົາລີດມາ ລີດຮອດແມ່ງຢູ່ໃນຫ້າງພຸ້ນເດ້ ເກັບອັນຄ້າຂາຍໂທລະສັບໃນຫ້າງ ເຂົາກໍເກັບເດ້. ຈັ່ງຊີ້ ມຶງຮູ້ຈັກບໍ່ດຽວນີ້? ຮູ້ຈັກຢູ່ເດ້ເນາະ ຮ້ານຂາຍໂທລະສັບ ຮ້ານຄ້າຢູ່ໃນຫ້າງກໍເອົາເດ້. ເພາະວ່າເຮົາບໍ່ຮູ້ຈັກຕິ ເປັນຫຍັງຄືບໍ່ຮູ້ຈັກ? ນັ້ນແຫຼະ ເຊົາລີດໄຖຄົນຈົນໄປແຈກຄົນລວຍໄດ້ແລ້ວ. ມີຫຍັງກໍຊ່ອຍເຫຼືອກັນຊະ. ຄົນເຮົາຊິເຄົາລົບ ແລະ ນັບຖືກັນດ້ວຍຄວາມຈິງໃຈ ກໍເພາະວ່າຄວາມດີທີ່ບໍ່ມີສິ່ງໃດຕອບແທນ. ຖືວ່າຂັບລົດບໍ່ໃສ່ໝວກກັນນັອກຈັ່ງຊີ້ ກໍຢ່າໄປຈັບເຂົາເຖາະ ກໍບອກເຂົາເອົາອັນນັ້ນເດີ ແມ່ນແຕ່ເຈົ້າຂອງມີກໍຊື້ໃຫ້ເຂົາໂລດ ເປັນຫຍັງເນາະ ຈັ່ງຊັ້ນແຫຼ້ວ. ອັນນັ້ນອັນນີ້ກໍຢ່າໄປຕິເຂົາຫຼາຍນະ ກໍບອກກັນເອົາ ບໍ່ມີຫຍັງດອກ. ນັ້ນແຫຼະ ຮັກສາຄວາມດີເຈົ້າຂອງໄວ້. ແມ່ນວ່າກະສຽນລາຊະການອອກໄປແລ້ວ ເຂົາໄປເຫັນຢູ່ໝ່ອງອື່ນ ເຂົາກໍເອີ້ນໃສ່ລຸງປ້າອາອາວລະ ເປັນຄືຈັ່ງຄົນທີ່ເຄົາລົບນັບຖືກັນຕົວະເນາະ. ໄປທາງໃດເຂົາກໍຄິດເຖິງຄິດຮອດ ມີຫຍັງເຂົາກໍຢາກໃຫ້ກິນນຳເດ້ເນາະ. ຢ່າລືມເດ້ ເຈົ້າມີຍົດໃດເຈົ້າກໍເສື່ອມຍົດໃດ ເຈົ້າມີລາບໃດເຈົ້າກໍເສື່ອມລາບໃດ. ແຕ່ຄວາມດີນີ້ເສື່ອມບໍ່ໄດ້ ຄວາມເລວກໍເໝືອນກັນ. ສະນັ້ນເຮົາເປັນຫຍັງເຮົາຄືບໍ່ຮັກສາຄວາມດີໄວ້? ໄປທາງໃດກໍ ເອົ້າ ຜູ້ນັ້ນຕົວະເຄີຍຊ່ອຍເຫຼືອເຮົາ ຕາຊັ້ນຕົວະນີ້ ຖ້າເກີດຕົກທຸກໄດ້ຍາກ ເສດຖີພັນລ້ານ ຕົກທຸກໄດ້ຍາກ ນອນຂ້າງຖະໜົນກໍມີແລ້ວເດີ. ນັ້ນແຫຼ້ວ ເປັນຮອດເຈົ້າຂອງສະໜາມບິນພຸ້ນເດີ ທຳມະດາບໍ່? ນັ້ນແຫຼະ ທຸກຢ່າງໄມ່ທ່ຽງ ບໍ່ຈີລັງຢັ້ງຢືນດອກນາ ຫຼາຍໂພດ. ເສດຖີທີ່ຮຽກວ່າໂລງໝູນະ ຂາຍໝູນະ ເທົ່າໃດພັນລ້ານໝື່ນລ້ານເດ້. ແລ້ວກໍຊິຂ້າຕົວຕາຍມາພໍແຮງເດ້ພວກນີ້. ແຕ່ວ່າພໍໄດ້ຍິນຟັງທຳແລ້ວປ່ຽນຊີວິດໃໝ່ ກໍຂາຍກ໋ວຍຕຽວລ້ຽງເຈົ້າຂອງເອງ ພໍຢູ່ພໍກິນໄດ້ຢູ່ເດ້ລະ. ແຕ່ກີ້ມັນທະເຍີທະຍານຢາກ ເຫັນບໍ່? ສົ່ງໂຕນີ້ອອກນອກແບບນີ້ ແບບນີ້ ຊິໄດ້ເທົ່ານັ້ນໝື່ນລ້ານ ແສນລ້ານ. ເຫັນບໍ່? ບາດວິກິດ ບຸນບໍ່ເຮັດຫຼາຍ ເປັນຊັ້ນ ເຖິງບໍ່ຟັງທຳ. ເວລາໄປຕິດຕໍ່ນັ້ນນີ້ ສູນໃສ່ເຂົາ ຖ້າບໍ່ເຮັດໄປຕາມເຈົ້າຂອງຄິດໄວ້ ແມ່ນບໍ່ລະ? ນັ້ນແຫຼະ ຄົນບໍ່ມີບຸນ ເຫັນບໍ່? ມັນວ່າສາມາດຊິຮອງຮັບຫຍັງໄດ້ ສູນໃຫ້ເຂົາ ເລີຍເກີດໄປທະເລາະເບາະແວ້ງ ເອົາໄປຕີໄປຂ້າກັນຕາຍນະ. ເອົ້າ ເງິນທີ່ຫາມາໄດ້ກໍໃຫ້ທະນາຍເບິດ. ເຮັດໄປເຮັດມານະ ໝູໃນໂຮງງານ ຈັກມັນເປັນຫຍັງ ມັນຕາຍເອົາເອງ ເບິ່ງດູນະ ຊິບຫາຍເບິດເລີຍບາດນີ້ ຈັ່ງຊັ້ນລະ ນີ້ ນັ້ນແຫຼະ. ພວກຂ້າລາຊະການເປັນໜີ້ມາກທີ່ສຸດເນາະ ຈັ່ງຊີ້ ມຶງກໍເປັນຢູ່ ບໍ່ແມ່ນບໍ່? ຈັກລ້ານກໍ 3 ລ້ານ ຈັ່ງຊັ້ນແຫຼ້ວ. ມຶງທຸກປານນັ້ນບໍ່? ມຶງບໍ່ໄຮ່ ບໍ່ມີໄຮ່ ບໍ່ມີນາບໍ່? ພຸ້ນ ອັນພໍ່ໃຫຍ່ໄຫວ ພໍ່ມຶງຫັ້ນ ບໍ່ອຶດໄດ້ໄຮ່ນາເປັນ 100 ໄຮ່ພຸ້ນ ແມ່ນບໍ່ຊັ້ນ? ນັ້ນແຫຼະ ພວກຂີ້ຄ້ານ ແຕ່ວ່າ ພຸ້ນ ຜູ້ໄຫວເພິ່ນເຮັດນາເດ້ລະລ້ຽງສູ ແມ່ນບໍ່ລະ? ເຮັດນາເດ້ ສົ່ງສູໄປຮຽນສູງໆ ແຕ່ວ່າເອົາໂຕບໍ່ລອດ ລາວບໍ່ມີໜີ້ເດ້ນັ້ນ ແມ່ນບໍ່ລະ? ໂອ້ຍ ພວກເປັນຕາສະແຕກນີ້ ຈັ່ງຊັ້ນ. ປານນັ້ນ ຂີ່ລົດຄັນລະບັກເປັນລ້ານ ຫຼູຫຼາເນາະ ມີເງິນເດືອນ ແຕ່ງໂຕມີກາ ຫຼຽວເບິ່ງແລ້ວເປັນໜີ້ 3 ລ້ານ ບາດນີ້ແໝ ໂອ້ຍ ບັກຫ່າເອີຍ ປານນັ້ນວ່າເປັນຂ້າລາຊະການ ໄປຖາມຜູ້ໄຫວເບິ່ງດູ ວ່າເຮັດນານີ້ແລ້ວ ແນ່ ລາວບໍ່ໄດ້ເປັນໜີ້ຫຍັງເດ້ ຈັ່ງຊັ້ນແຫຼ້ວ ນັ້ນລະ ມັນບໍ່ຈັກພໍພຽງ. ມຶງຢືມໄປເຮັດຫຍັງ? ໄປເຮັດເຮືອນຫຼັງໃຫຍ່ໆ ເຫັນບໍ່ລະ? ລາວຢູ່ເຮືອນໄມ້ເນາະ ພຸ້ນລາວຫາປາຂ້ອນພຸ້ນມາລ້ຽງສູ ຈັ່ງຊັ້ນແຫຼ້ວ ກໍເທົ່ານັ້ນໜຶ່ງເດ້ລະ. ຈັ່ງວ່າພວກຂ້າລາຊະການເປັນໜີ້ຫຼາຍ ເພາະວ່າບໍ່ມີທຳມະ ບໍ່ເຂົ້າໃຈຊີວິດ ສູ່ຄົນບ້ານນອກຢູ່ສະ ກິນງ່າຍນອນຫຼັບ. ຍາຍຄຳໄດນີ້ລາວບໍ່ໄດ້ຫຍັງເດ້ ກັບພໍ່ໃຫຍ່ນາຍບໍ່ມີສະໝອງນຳກັນ ທັງຜົວທັງເມຍ. ໂອ້ຍ ເຂົາມາຂໍຂາຍຂອງນວດໃຫ້ ເກງໃຈເຂົາ ຊື້ເຂົາ ບໍ່ມີເງິນຊື້ເດ້ ບໍ່ໄດ້ເຊັນມາ. ໂອ້ຍ ແຕ່ບໍ່ເພິ່ນໄດ້ກັນລະ ພໍ່ໃຫຍ່ນາຍກັບຍາຍຄຳໄດ ບໍ່ມີສະໝອງທັງຄູ່. ຈັ່ງຊັ້ນກໍໄປຊື້ ຈັ່ງຊັ້ນແຫຼະ ສູ້ຮິບໂປຫູກິນກັບຕາສິນຫູໜວກກໍບໍ່ໄດ້ ບໍ່ໄດ້ເປັນໜີ້ເດີ ພວກນີ້ແນ່ ເຂົາກໍເຮັດໄຮ່ເຮັດນານີ້ໜຶ່ງເດ້ລະ ຄົນ ຍາຍຄຳໄດກໍບໍ່ໄດ້ເປັນໜີ້ ບໍ່ມີໜີ້ ຕາສິນກໍບໍ່ມີໜີ້ ເຫັນບໍ່? ມຶງເປັນຂ້າລາຊະການ ມຶງມີໜີ້ຕັ້ງ 3 ລ້ານ ໂອ້ຍ ຊິແມ່ນຊົ່ວຊາມ ແມ່ນບໍ່ຊັ້ນ? ຈັ່ງຊັ້ນລະ ພວກບໍ່ຮູ້ຈັກລຳບາກ ຢາກໄດ້ຫຍັງກໍໄດ້ ຢາກໄດ້ແບບສະບາຍໆ ຊິໄປໂຮງຮຽນກໍພໍ່ແມ່ຫາເງິນໃຫ້ເນາະ ມຶງຫາເອົາເອງຢູ່ບໍ່? ແມ່ກໍຈັ່ງຊັ້ນຕົວະ. ແຕ່ກູເວົ້າແຕ່ເລື່ອງຂອງກູ ກູບໍ່ມີຜູ້ໃດສົ່ງ ກູສົ່ງກູເອົາເອງເດ້ ກູບໍ່ໄດ້ໃຫ້ພໍ່ແມ່ສົ່ງກູຮຽນເດ້ ກູໄປຫາຮຽນເອົາເອງເດ້ກູ. ໄປຮຽນໜັງສື ກູເປັນພະໂລງ ກໍບໍ່ໄດ້ເສຍຄ່າເທີມ ຈັ່ງຊັ້ນແຫຼ້ວ. ບໍ່ທັນລົດ ຕະກີ້ຍ່າງເອົາ 20-30 ກິໂລພຸ້ນເດີ ຍ່າງເອົາ ຈັ່ງຊັ້ນ ສູບໍ່ໄດ້ ບໍ່ມີລົດ ລົດ ຄືຈັ່ງສູວ່າ ຄືຮ້ານຄ້າຢູ່ໃກ້ໆນີ້ ຖ້າເບິ່ງແຕ່ລູກມຶງກໍຊິເປັນ ໄປຊື້ນັ້ນມາໃຫ້ແມ່ນະຫຼານ ບໍ່ມີລົດ ຫຼຽວເຫັນຢູ່ນັ້ນແຫຼະ ຍ່າງໄປສ່ຳນັ້ນມັນຊິຕາຍເດ້ຄົນເນາະ. ກູກໍເຫັນແລ້ວເດ້ ແຕ່ກີ້ຫາບນ້ຳສ້າງນ້ຳບໍ່ເດ້. ນີ້ນັ້ນແຫຼະ ເຫັນບໍ່ ເຂົາມີຄວາມອົດທົນຂອງເຂົາຢູ່ແລ້ວ ເປັນພື້ນຖານ ສູບໍ່ໄດ້ ເຈັບປວດເຂົ້າມາໂລດ. ໂອ້ຍ ຫາບນ້ຳເປັນກິໂລພຸ້ນເນາະ ຫາບນ້ຳກິນກໍເລີຍ ໄປຄອງນ້ຳ ໄປທ່ານ້ຳ ນ້ຳຂຸ່ນໆ ເອົາມາຕັ້ງໄວ້ ຊິວ່າຊິໃສກໍບໍ່ແຫ້ງຢູ່ດອກ. ເອົາກະປິດພຸ້ນເດ້ ກູ ຕະກີ້ບໍ່ຄ່ອຍມີຄຸ ກະປິດ ເອົາໄມ້ມາຕີໃສ່ສອງອັນ ແລ້ວເຂົາເຈົ້າກໍເຮັດເຊືອກຫ້ອຍໃສ່ນີ້ ຫາບກະປິດພຸ້ນ. ຍົກນ້ຳບາດານໄປກິນ ລພຊ ນັ້ນແຫຼະ ຂາດຄວາມພຽນ ຄວາມອົດທົນ ຄົນຊຸມື້ນີ້ເລີຍໃຈຮ້ອນ ຢາກໄດ້ອີ່ຫຍັງກໍຢາກໄດ້ແບບປຶບປັບ ຢາກບອກວ່າເລີຍບໍ່ມີຄວາມພຽນໃນຕົນເອງ. ວ່າຢາກໄດ້ບ້ານແບບນີ້ເດ້ ກູ້ເງິນມາ ມາເຮັດໂລດ ແມ່ນບໍ່? ບໍ່ໄດ້ຄືຄົນຕະກີ້ ຄົນຕະກີ້ຄ່ອຍເກັບຫອມລອມລິບ ອົດອອມເຂົ້າມາເດ້. ພໍແບກໄດ້ກໍແບກ ພໍເອົາໄດ້ກໍເອົາ ພໍເອີ້ນໝູ່ກໍເອີ້ນເດ້. ຄ່ອຍໆສະສົມມາເດ້ ຄົນຕະກີ້. ນັ້ນແຫຼະ ຄວາມໃຈຮ້ອນ ນັ້ນແຫຼະ ໄຟມັນໄໝ້ ຮຽກວ່າລະ ໄຟໄໝ້ ພວກນີ້ ຢາກໄດ້ດຽວນີ້ກໍດຽວນີ້ ເຂົ້າໂລດ ເອົາໂລດ ຈັ່ງຊັ້ນແຫຼະ. ແຕ່ບໍ່ຕ້ອງໄປທະເຍີທະຍານອີ່ຫຍັງກັບຍົດຖາບັນດາສັກ ຫຼືວ່າຄວາມສຸກສະບາຍອັນເກີນຂອບເຂດຄວາມເປັນຈິງຂອງຊີວິດທີ່ມັນຕ້ອງການດອກ. ຄວາມຈິງຊີວິດຄົນນະ ອາຫານ ເຮົາກໍມີທີ່ຢູ່ອາໄສ ເຮົາກໍມີທີ່ທຳມາຫາກິນພໍໄດ້ກິນຢູ່ ເນຍ ອາຫານ ເຄື່ອງນຸ່ງຫົ່ມ ຢາຮັກສາໂລກ ມີເທົ່ານີ້ໜຶ່ງ ບໍ່ຕ້ອງໄປດີດ ຈັ່ງກໍໄປທຽບກັບພວກເຂົາຂີ່ລົດຫຼາຍຄັນຫຼາຍສີດອກ ຫຼາຍຍີ່ຫໍ້ພ້ອມ. ບໍ່ຕ້ອງໄປດີດໃສ່ສ້ອຍຄໍທອງຄຳໃນຄໍເຂົາດອກ ບໍ່ຕ້ອງໄປດີດໃສ່ວ່າລູກຄົນນັ້ນຮຽນຈົບນັ້ນຮຽນຈົບນີ້ ເຂົາໄດ້ເປັນນັ້ນເປັນນີ້ ເປັນຫຍັງກໍຊ່າງເຖາະ. ກູເຫັນພວກຮຽນສູງໆແລ້ວເປັນໜີ້ຫຼາຍກວ່າໝູ່ ແມ່ນບໍ່ລະ? ຜູ້ໄຫວລາວຈົບ ປ.6 ຊ້ຳບໍ່ບຸນັ້ນ ກູວ່າບໍ່ຈົບນັ້ນເນາະ ລ້ຽງລູກຈົບປະລິນຍາເບິດເອົາໂລດ. ໂອ້ຍ ສູສັກບໍ່ຢາກອາຍລາວແທ້ ແມ່ນບໍ່ລະ? ບັດນີ້ຖາມລາວເບິ່ງ ເປັນໜີ້ຢູ່ບໍ່? ບໍ່ເປັນເລີຍ. ສູເປັນໜີ້ຜູ້ລະ 2 ລ້ານ 3 ລ້ານ ທັງອ້າຍທັງນ້ອງ ໂອ້ຍ ແມ່ນບໍ່ລະ? ມຶງເປັນ 3 ລ້ານ ອ້າຍມຶງເປັນເທົ່າໃດ? 4 ລ້ານບໍ? ຊັ້ນເລີຍ ແຕ່ຈັກອາຍບໍ່ບາດນີ້? ພວກຮຽນຈົບສູງໆ ເປັນຄູ ໜີ້ເທົ່າໃດ? ບາງຄົນ 7-8 ລ້ານ. ບາດນີ້ຜູ້ນັ້ນຍົດໃຫຍ່ອີກ ເອົາ ເປັນນາຍພົນນາຍພັນຂຶ້ນມາຈັກໜ່ອຍ ເປັນໜີ້ 10 ກວ່າລ້ານ 20 ລ້ານ 30 ລ້ານກໍມີບາດນີ້. ນັ້ນແຫຼະ ເຖິງວ່າເຮົາບໍ່ໄດ້ສະອອນດອກ ອັນພວກນັ້ນ ມີຍົດຖາບັນດາສັກ ແຕ່ວ່າເປັນໜີ້ບັກຫຼາຍໆ. ພວກບໍ່ມີສະໝອງ ບໍ່ມີປັນຍາເບິດນັ້ນແຫຼະ. ມັນວ່າແມ່ນບໍ່ເອົາ? ກູບໍ່ໄດ້ເປັນໜີ້ເດ້ ສູ້ຕາສິນກໍບໍ່ໄດ້ເນາະ ຕາສິນກໍບໍ່ເປັນໜີ້. ຈັ່ງຊັ້ນແຫຼ້ວ ສູ້ຍາຍຈ່ອຍ ຍາຍຄຳໄດກໍບໍ່ໄດ້ ບໍ່ເປັນໜີ້ຈັກບາດ. ນອນໝ່ອງໃດຫຼັບໝ່ອງຫັ້ນ ບໍ່ໄດ້ຄິດດົນຄິດນານຄືສູເດ້. ສູຊິນອນຫງາຍກ່າຍໜ້າຜາກ ຊິສິ້ນເດືອນແລ້ວ ຢາກວ່າລະ. ໜີ້ຫຍັງ? ໜີ້ບັດເຄຣດິດ ເບິ່ງດູນະ. ງວດລົດ ຫຍັງແດ່ລະ ຫຼາຍໂພດດອກ ສາລະພັດ. ຈັ່ງວ່າໃຊ້ຊີວິດໃຫ້ພໍພຽງ ແລະ ພຽງພໍເດີ ຫາຢູ່ຫາກິນ. ຄົນທີ່ໄປເມືອງນອກເມືອງນາກໍເປັນໜີ້ ເພາະວ່າມັນຢາກອັນນັ້ນແຫຼະ ເລີຍຢືມເງິນໜີ້ເຂົາ. ຖ້າມັນພໍມີຢູ່ມີກິນແລ້ວກໍກັບບ້ານ ພໍແລ້ວ. ຫາໄປກໍຫາໄປຕາຍນັ້ນແຫຼະ ຫາກິນກໍຫາກິນໄປຊ້ຳຕາຍນັ້ນແຫຼະ. ກັບມາຢູ່ບ້ານຢູ່ເມືອງຕົວເອງ ລັກຖິ່ນຖານບ້ານເກີດຕົວເອງ ມາດູແລພໍ່ແມ່ປູ່ຍ່າຕາຍາຍຕົວເອງ ກໍພາກັນຫັດຟັງທຳ ຫັດເຂົ້າວັດເຂົ້າວາ ຫັດສະຫຼະຄວາມເຫັນແກ່ຕົວອອກນັ້ນເລີຍ. ແລ້ວອັນນີ້ມີແຕ່ທະເຍີທະຍານອອກໄປໂພດ. ບາງຄົນກໍຕາຍຢູ່ເມືອງນອກ ເຫັນບໍ່ລະ ພວກສົງຄາມນັ້ນນະ ຫຼວງພໍ່ບອກໄວ້ແລ້ວເດ້. ເຂົາຊິສົງຄາມກັນເດີ ຈັ່ງຊັ້ນຈັ່ງຊີ້ ກໍບອກໄວ້ແລ້ວ. ກໍພໍມາບ້ານໃດກໍມາ ມັນເອົາແນ່ບໍ່ໄດ້ເດ້ ສົງຄາມນັ້ນ ມັນບໍ່ມີກົດໝາຍບັງຄັບໄດ້ເດ້ ບາດມັນໂມໂຫຂຶ້ນມາ. ເຫັນບໍ່ລະ ມັນແຜ່ກະຈາຍໄປຫຼາຍປະເທດບໍ່ລະບາດນີ້. ເວົ້າໄວ້ແຕ່ປີໃດລະ ປີກາຍພຸ້ນເນາະ. ມັນຊິຂະຫຍາຍອອກໄປເລື້ອຍໆເດີ. ແຕ່ເຮົາມາຢູ່ປະເທດໄທ ນິວເຄຍມັນເຮັດຫຍັງເຮົາບໍ່ໄດ້ດອກ ພະອະລິຍະເຈົ້າຫຼາຍຢູ່. ແຕ່ວ່າກໍໂຕໃຜໂຕມັນເດ້ ກູບໍ່ປົກປ້ອງໃຜໄດ້ເດ້. ວ່າເອົາເອງເດີ ທ່ອງເອົາເອງເດີ ຂອງໃຜຂອງມັນເດ້ ບອກກັນຕົວະ. ອັນນະມັດຖຸພຸດທານັງນັ້ນນະ ນັ້ນແຫຼະ ບອກແຕ່ລະຄົນວ່າ ເປັນຫຍັງເວລາຫຼວງພໍ່ໄຫວ້ພະຄືວ່ານານໆ ກໍວ່ານະມັດຖຸພຸດທານັງນີ້ແຫຼະ. ນຶກເຖິງ ທຳຄວາມເຄົາລົບນອບນ້ອມ ລວມຈິດໃຫ້ມັນເປັນໜຶ່ງ ນັ້ນກໍເປັນການຊົງຊານແລ້ວ ເພັ່ງຢູ່ໃນຄຳບໍລິກຳບໍລິບົດດຽວ. ອາການປີຕິມັນກໍເກີດພ້ອມຢູ່ເດ້ລະ ແນ່. ວິຕົກ ໝາຍເຖິງນຶກເຖິງຄຳບໍລິກຳ ສື່ກະແສໃຈເຂົ້າໄປນອບນ້ອມພະພຸດທະເຈົ້າທຸກພະອົງ ນະມັດຖຸພຸດທານັງ. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ມີພະພາກເຈົ້າທຸກພະອົງ ນະມັດຖຸໂພທິຍານ. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະໂພທິຍານອັນເປັນເຄື່ອງຕັດສະຮູ້ຂອງພະຜູ້ມີພະພາກເຈົ້າ ນະໂມວິມຸດຕານັງ. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ຄວາມບໍລິສຸດຫຼຸດພົ້ນ ນະໂມວິມຸດຕິຍາ. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ພົ້ນໄປແລ້ວ ໝາຍເຖິງພະອະລະຫັນ. ເຮົາມາເຕີມເອົາເອງດອກອັນນີ້ ນະໂມສັບພັນຍຸຕຍານະນີ້ ເຮົາເຕີມເອົາເອງ. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ຮູ້ທຸກຢ່າງ ທີ່ສິ່ງອັນໃດທີ່ພະອົງໄມ່ຮູ້ນັ້ນເປັນອັນໄມ່ມີ. ເອເຕນະ ນັ້ນເປັນການໃສ່ສັດຈະບາດນີ້. ເອເຕນະ ສັດເຈນະ ພຸດທະລັກขิໂຕ ໂຫຕຸ ເປັນການໃສ່ສັດຈະ. ດ້ວຍການກ່າວສັດຈະນີ້ ຂ້າພະເຈົ້າຈະເປັນຜູ້ວ່າ ເປັນບຸກຄົນອັນພະພຸດທະເຈົ້າໄດ້ຮັກສາໄວ້ນີ້ແລ້ວ. ນີ້ເປັນການໃສ່ສັດຈະ. ແລ້ວກໍເມດຕັນຈະ ສັບພະໂລກັດສະມິງ ມານະສຳພາວະເຍ ອະປະລິມານັງ. ຄວາມເມດຕາອັນຫາປະມານບໍ່ໄດ້ຂອງພະຜູ້ມີພະພາກເຈົ້າ ພະທຳ ພະສົງທັງຫຼາຍເດ້ ມັນເປັນການແຜ່ເມດຕາໄປຍັງສັບພະສັດພ້ອມເດ້. ເມດຕັນຈະ ສັບພະໂລກັດສະມິງ ມານະສຳພາວະເຍ ອະປະລິມານັງ. ອະປະລິມານັງ ຄືຫາປະມານບໍ່ໄດ້. ແລ້ວກໍມາກ່າວຄຳຂໍອະໂຫສິກຳໃນຈິດໃນໃຈຂອງເອງ ພຸດໂທ ກຳມັດຖາໂມ ກຳມະຈຸຕິ ສຳພຸດໂທ. ນັ້ນແຫຼະ ກຳອັນໃດທີ່ເກີດຂຶ້ນແລ້ວນີ້ ຂ້າພະເຈົ້າຂໍຕັ້ງຈິດອະໂຫສິກຳ ດ້ວຍອຳນາດແຫ່ງອົງພະສຳມາສຳພຸດທະເຈົ້ານັ້ນດ້ວຍເຖີດ. ມັນຊິມີສິ່ງລຶກລັບຢູ່ອັນໜຶ່ງ ຮຽກວ່າເປັນພຸດທາທິຖານ ເປັນພຸດທະບາລະມີ ກັບທານທີ່ເຮົາມີໄວ້ແລ້ວ ເຂົາມາໄດ້ຮັບສ່ວນບຸນໃນການນີ້ ເປັນຕົວລຶກລັບອີກຕົວໜຶ່ງ ຮູ້ຈັກບໍ່ລະ? ອາໄສອຳນາດ ຜູ້ໃດເຄົາລົບນອບນ້ອມເຖິງໄປ ອຳນາດບຸນກຸສົນຕົວນີ້ກໍເຖິງໝູ່ເຈົ້າກຳນາຍເວນກໍວ່າໄດ້ນັ້ນແຫຼະ. ນີ້ແຫຼະ ສ່ຳນີ້ທີ່ວ່າກາບພະ ກາບແບບນີ້ ກາບ ກໍເຮັດມາແຕ່ດົນແລ້ວເດ້ລະ ເຮັດມາແຕ່ດົນແລ້ວ. ໄປຢູ່ປ່າຢູ່ດົງກໍວ່າອັນນີ້ແຫຼະ ກັບພວກກຳມະຖານ ພວກໄປຢູ່ປ່າປາກົດ ກໍວ່າອັນນີ້ແຫຼະ ອັນນີ້ສະເພາະຕົນເອງກໍວ່າອັນນີ້ແຫຼະ ແຕ່ວ່າບາງທີກໍວ່າອັນ ອິຕິປິໂສ ວິເສເສອິ ກໍວ່າຢູ່ດອກ ອິເສເສ ພຸດທະນາມະອິ ອິເມນາ ພຸດທະຕັງ ໂສອິ ອິໂສຕັງ ພຸດທະປິຕິອິ ນັ້ນ ຕະໂຈ ພະພຸດທະເຈົ້າຈົ່ງເປັນໜັງ ມັງສັງ ພະທຳມະເຈົ້າເປັນເນື້ອ ອະຖິ ພະສັງຄະເຈົ້າເປັນກະດູກ ຈັ່ງວ່າ ຕິລະເພັດ ຄົງຄົງ ສະວາຫະ ສະວາສຸ ສະວາອິ ພຸດທະປິຕິອິ ນະມະ ອະອຸມິ ນະມະ ປະທະ ນະໂມ ພຸດທາຍະ ພຸດໂທ ກັງ ທຳໂມ ບັງ ສັງຄັງ ປິດ ອັນນີ້ໃຊ້ສະເພາະພົບ ໃຊ້ສະເພາະວ່າໝ່ອງໃດທີ່ມັນມີອີ່ຫຍັງແປກໆ ເຂົ້າໃຈບໍ່ລະ? ພວກເທວະບຸດມານທີ່ຮຸນແຮງຫັ້ນນາ ອັນນີ້ກໍວ່າ ບາງທີກໍກັນໂດຍລອບເລີຍ ອິລະຈາຄະຕາລະສາຕິຫັງ ຈະໂຕໂລ ຕິລັງ ປິສາວະໂລ ກຸສະພຸໂສ ມານະກະລິທະໂຕ ປະສົມສາມິຕາ ເທຫະ ຂະພຸດຄັນທຸ ທຳວະຄະວາໂຕໂນ ອະມະມະວະ ອະວິສຸນຸສານຸຕິ ອິຕິປິໂສ ແປດທິດ ເປັນການລະລຶກນຶກເຖິງພະພຸດ ພະທຳ ພະສົງ ພ້ອມກັບໝູ່ອະລິຍະອະລະຫັນແປດອົງນັ້ນນະ ວ່າໄປນັ້ນແຫຼະ ຈະໄດ້ວ່າຕັດສິນ ຖາມກໍຖາມຄົນບໍ່ມີສະໝອງເນາະ ກໍຖາມຕົວມັນຈັ່ງໄດ້ດ່າ ກໍຖາມຜູ້ຈື່ໄດ້ມັນບໍ່ໄດ້ດ່າເດ້ຊັ້ນເນາະ ຕາຈຸກ ມັນກໍບໍ່ມີຄືກັນນັ້ນແຫຼະ ມາຫາກັນລະເຫຼື້ອມໄຫຼໃສ່ກັນ ບໍ່ມີສະໝອງນຳກັນເບິດໂລດ. ດີແລ້ວລະ ບໍ່ມີ ແຕ່ພວກມີສະໝອງຫຼາຍ ພວກສະຫຼາດ ສະຫຼາດຫຼາຍເປັນໜີ້ຫຼາຍ ແມ່ນອີ່ຫຼີເດ້. ພວກຮຽນເກັ່ງໆ ພວກມີຄວາມສະຫຼາດຫຼາຍນີ້ ເອົາໂຕບໍ່ຄ່ອຍລອດດອກ. ສະຫຼາດຫຼາຍເປັນໜີ້ຫຼາຍ ສະຫຼາດຫຼາຍເອົາໂຕບໍ່ລອດ ສະຫຼາດຫຼາຍທຳຄວາມຊົ່ວຄວາມເລວໄດ້ຫຼາຍ ຂົ່ມເຫງລັງແກຄົນໄດ້ຫຼາຍ. ນັ້ນແຫຼ້ວ ມັນເລີຍກັບກາຍເປັນໄຟມາເຜົາໄໝ້ຕົນເອງ ຈັ່ງຊັ້ນແຫຼະ. ຈັ່ງວ່າທຳມະນີ້ເປັນຂອງສຳຄັນ ເປັນຂອງຈຳເປັນກັບການໃຊ້ຊີວິດເດີ. ທຳມະເປັນເລື່ອງຂອງທຸກຄົນ ບໍ່ແມ່ນເລື່ອງຂອງພະເດ້ ເປັນເລື່ອງຂອງທຸກຄົນ ບໍ່ແມ່ນເລື່ອງຂອງວັດອີກ ເປັນເລື່ອງຂອງທຸກໆຄົນ ທຸກຊີວິດເລີຍ ນຳໄປໃຊ້ແລ້ວ ກໍເກີດຄວາມຢູ່ດີສະບາຍແກ່ຜູ້ນັ້ນແຫຼະ. ບໍ່ແມ່ນເລື່ອງຂອງສາສະໜາພ້ອມ. ທຳມະນີ້ຄືຄວາມຈິງຂອງທຸກຊີວິດສັບພະສັດ. ຜູ້ໃດຮຽນຮູ້ຕາມເພິ່ນແລ້ວ ເພິ່ນກໍໃຊ້ຊີວິດງ່າຍຕົວະ. ຈັ່ງຊັ້ນແຫຼ້ວ ນັ້ນແຫຼະ ກັບພວກອັນຫຍັງລະ ທີ່ເວົ້າເມື່ອກີ້ນີ້ ຜູ້ໃດເອົາໄປຈົດເອົາຕົວະ. ຟັງຊ້ຳແລ້ວກໍຈົດໄປ ຢຸດໄວ້ກໍຈົດເອົາ ຈົດເອົາຕົວະ. ຫຼວງພໍ່ໃຊ້ແບບນີ້ ເປັນເຄື່ອງນ້ອມນຳຈິດໃຈ ຄືນ້ອມນຳຄວາມຄິດບໍ່ໃຫ້ມັນຟຸ້ງ ເພື່ອໃຫ້ເກີດສູນລວມຈິດເປັນໜຶ່ງ ເພື່ອໃຫ້ມັນເປັນອົງຊານ ກໍວ່າ. ແຕ່ວ່າທີ່ໃຊ້ມາປະຈຳນະ ນະມະຕຸພຸດທານັງ ໃຊ້ມານານແລ້ວ ໃຊ້ມາແຕ່ຫຼາຍຊາດພ້ອມ ບໍ່ວ່າແຕ່ຊາດນີ້ ໃຊ້ມາຕະຫຼອດ. ທີ່ມັນມີມາໃນຕຳລາກໍວ່າມູລະປະລິດຈັ່ງຊັ້ນ ແລ້ວເຂົາເຈົ້າກໍຊິວ່າ ໂອ້ ຄາຖານົກຍູງ ຊັ້ນ ເລີຍນົກຍູງ. ພະພຸດທະເຈົ້າເຈັດພະອົງໄມ່ເຄີຍຫ່າງລ້າງລາ ທີ່ຈະກ່າວຄຳເຊັ່ນນີ້ໄມ່ມີ ທຸກພະອົງໄມ່ເຄີຍຫ່າງ. ນີ້ເພິ່ນເວົ້າແຄ່ເຈັດພະອົງໜຶ່ງ ທີ່ຈິງວ່າມາຕະຫຼອດ ມາຫຼາຍພະອົງຢູ່. ເພິ່ນກ່າວໄປຮອດ 25 ພະອົງ ເພິ່ນກໍວ່າໄປຕິ 28 ພະອົງກໍວ່າໄປຕິ ຫຼືໃຫ້ເລີຍ 3,500,000 ກໍວ່າໄປໄດ້ຕົວະ. ຫຼວງພໍ່ວ່າມາແບບນີ້ ຜູ້ໃດຊິນຳໄປໃຊ້ກໍໃຊ້ໂລດ ມັນເປັນສາທາລະນະ ມັນບໍ່ເປັນຫຍັງດອກ ມັນຂຶ້ນຢູ່ກັບບຸກຄົນຜູ້ນັ້ນ. ບາງຄົນກໍປັກກົດໄປເລີຍ ບໍ່ໄດ້ກັນ ຄືຈິດໃຈເຂົາເຈົ້າແນ່ວແນ່ ກໍເອົາໃຈນັ້ນແຫຼະ. ບາງຄົນບໍ່ທັນໄດ້ແນ່ວແນ່ຈັ່ງຊີ້ ກໍເອົາໂຕນີ້ເປັນເຄື່ອງນຳສາກ່ອນ. ທີ່ສຳຄັນກໍເພື່ອໃຫ້ຈິດຕັ້ງໝັ້ນນັ້ນເອງນະ ເພື່ອໃຫ້ຈິດຕັ້ງໝັ້ນ. ມັນຈິດຕັ້ງໝັ້ນແລ້ວມັນກໍເຫັນດອກ. ວ່າຕາມທຳມະດາແລ້ວ ໂລກມັນເປັນຂອງມັນແບບນັ້ນເດ້. ທີ່ເຮົາບໍ່ເຫັນ ເພາະວ່າເຮົາໄຫຼໄປນຳໂລກ ເຂົ້າໃຈບໍ່ລະ? ເປັນຫຍັງຈັ່ງມີການທຳສະມາທິເພື່ອໃຫ້ເກີດຈິດຕັ້ງໝັ້ນ? ປຽບທຽບເໝືອນວັດຖຸກໍພໍເຫັນໄດ້ງ່າຍ. ນ້ຳຫ້ວຍ ເວລາມັນໄຫຼມັນກໍໄຫຼໄປ, ແຕ່ວ່າຖ້າເຮົາລົງໄປຕາມນ້ຳຫ້ວຍ ນ້ຳຄອງທີ່ມັນໄຫຼ ເຮົາບໍ່ຮູ້ເດ້ວ່າເຮົາໄຫຼໄປນຳມັນ ເຂົ້າໃຈບໍ່? ເຮົາໄຫຼໄປນຳນ້ຳ ໄຫຼໄປຕາມຄວາມໂລບ ໄຫຼໄປຕາມຄວາມໂກດ ແລ້ວເຮົາໄຫຼໄປຕາມຄວາມຫຼົງ ນັ້ນລະເອີ້ນວ່າເຮົາບໍ່ຮູ້ເດ້ວ່າເຮົາໄຫຼໄປນຳນ້ຳ. ຖ້າເຮົາຂຶ້ນຈາກຝັ່ງໄດ້ແລ້ວ ເຮົາຈັ່ງຮູ້ວ່າເຮົາບໍ່ໄດ້ໄຫຼໄປຕາມນ້ຳ ເຂົ້າໃຈບໍ່ລະ? ນີ້ຄືເລື່ອງວັດຖຸ ເອົາມາ ເລື່ອງວັດຖຸ ຫຼື ເລື່ອງຮູບປະທຳທີ່ມັນເຫັນໄດ້. ຖ້າເຮົາຂຶ້ນຈາກນ້ຳແລ້ວ ເຮົາມາຢືນຢູ່ຝັ່ງບາດນີ້ ເຮົາຈັ່ງຮູ້ວ່ານ້ຳນັ້ນມັນໄຫຼ. ການທຳສະມາທິກໍເໝືອນກັນ ຖ້າທຳໃຫ້ເກີດຈິດຕັ້ງໝັ້ນໄດ້ແລ້ວ ເຮົາຈຶ່ງຈະຮູ້ວ່າຄວາມຄິດນັ້ນເກີດຂຶ້ນຢູ່ຕະຫຼອດເວລາ ແຕ່ເຮົາໄມ່ໄດ້ໄຫຼໄປກັບຄວາມຄິດ ເພາະຈິດມັນຕັ້ງໝັ້ນ. ເຮັດຈັ່ງໃດລະ ວິທີຈິດຕັ້ງໝັ້ນ? ກໍຫາຖານທີ່ຢູ່ທີ່ຕັ້ງແຫ່ງຈິດນີ້ ເປັນສິ່ງທີ່ສຳຄັນມາກນະ. ເໝືອນກັນກັບເຮົາຂຶ້ນມາແລ້ວຈາກນ້ຳໄຫຼ ມາຢືນຢູ່ທີ່ຝັ່ງ ເຮົາຈຶ່ງຮູ້ວ່ານ້ຳມັນໄຫຼ ໄຫຼໄປ ຂະຫຍະຢາກເຍື້ອ ຂີ້ຝຸ່ນ ຂອນໄມ້ ຫຼືຫຍັງ ເຮົາກໍເຫັນມັນໄຫຼໄປ ແຕ່ເຮົາບໍ່ໄດ້ໄຫຼໄປນຳມັນ. ແຕ່ກີ້ເຮົາບໍ່ເຫັນ ເພາະວ່າເຮົາໄຫຼໄປນຳມັນ. ເມື່ອເຮົາຂຶ້ນມາເຖິງຝັ່ງໄດ້ແລ້ວ ເຮົາຈຶ່ງເຫັນເດ້ວ່ານ້ຳມັນໄຫຼ. ອັນນີ້ເໝືອນກັນ ເມື່ອສະມາທິຈິດຕັ້ງໝັ້ນໄດ້ແລ້ວ ເຮົາຈຶ່ງເຫັນວ່າຄວາມຄິດນັ້ນເກີດຂຶ້ນຢູ່ຕະຫຼອດເວລາ ຈັກວ່າລະ ແຕ່ເຮົາໄມ່ໄດ້ເປັນຜູ້ຄິດ ໄມ່ໄດ້ໄຫຼໄປກັບຄວາມຄິດນີ້. ຈຶ່ງບອກວ່າໃຫ້ທຸກຄົນພະຍາຍາມຢູ່ກັບຄວາມຮູ້ສຶກໂຕ ທຳໃຫ້ບ່ອຍ ທຳໃຫ້ມາກ ຈົນເກີດຄວາມເຄີຍຊິນໃນຄວາມຮູ້ສຶກຕົວເຖີດ. ທີແລກ ທີ່ເປັນຫຍັງຄືວ່າເນັ້ນຢ້ຳ ເຮົາຝຶກຢືນເດີນນັ່ງນອນໃຫ້ຊຳນານສາກ່ອນເດີ. ລົມຫາຍໃຈພ້ອມກັບຈຸດອຸນາໂລມ ຄືເອົາການປີຕິມາເປັນເຄື່ອງຢືນຢັນວ່າເປັນຜູ້ຊົງຊານຈະເລີນຊານ. ລົມຫາຍໃຈກັບອຸນາໂລມ ຢືນເດີນນັ່ງນອນຊິນແລ້ວ ຕໍ່ມາຍ່າງໄປຊື່ໆ ບໍ່ໄດ້ຈັບລົມເລີຍ ຄືບໍ່ໄດ້ຄິດເຖິງລົມເລີຍ ອາການປີຕິມັນກໍເກີດຂຶ້ນ. ນີ້ເລີ່ມເຂົ້າໄປຊານທີສອງນີ້. ຕໍ່ມາຢືນເດີນນັ່ງນອນໃນການຊົງຊານທີສອງ ຄືມີສະເພາະອາການປີຕິ ຫຼື ຄວາມຮູ້ສຶກຕົວທີ່ເຮົາມາກຳນົດວ່າເປັນຖານທີ່ຕັ້ງແຫ່ງຈິດ ຄືລະຫວ່າງກາງໜ້າຜາກຂອງເຮົາເອງ. ຕອນແລກຢືນເດີນນັ່ງນອນ ເມື່ອມັນບໍ່ທັນຊິນ ຄວາມຄິດໄຫຼໄປ ຖ້າຕົວນີ້ຫາຍປຶບ ກັບມາລົມກ່ອນ ແລ້ວມາຕັ້ງຢູ່ຈຸດອຸນາໂລມໃໝ່. ຄວາມຮູ້ສຶກຕົວນີ້ນິ່ມໜ່ວງຢູ່ລະຫວ່າງກາງຄິ້ວໜ້າຜາກຫາຍໄປເມື່ອໃດ ສະແດງວ່າເຮົາຄິດໄປແລ້ວ ມັນຈຶ່ງຫາຍ. ເຂົ້າໃຈບໍ່ບາດນີ້? ກັບມາໃໝ່ ມາຕັ້ງ ຈົນມັນເກີດຄວາມເຄີຍຊິນໃນຄວາມຮູ້ສຶກໂຕໄວ້. ບາດນີ້ແມ້ນຄວາມຄິດຈະໄປ ແຕ່ຄວາມຮູ້ສຶກຍັງຢູ່, ຄວາມຄິດຈະໄປ ແຕ່ຄວາມຮູ້ສຶກຍັງຢູ່. ນີ້ເລີຍເອີ້ນວ່າເຮົາຂຶ້ນມາເທິງຝັ່ງ ຈິດຕັ້ງໝັ້ນແລ້ວ ເປັນສະມາທິແລ້ວ ຄວາມຄິດມຶງໄຫຼໄປ ມຶງໄຫຼໄປເລີຍ. ແຕ່ຢ່າອອກຈາກຄວາມຮູ້ສຶກຕົວນີ້. ກາຍເວທະນາຈິດ ຈິດເວທະນາກາຍ ຕັ້ງໝັ້ນຢູ່ໃນກາຍ ຈຶ່ງອາໄສຖານແຫ່ງກາຍ. ກາຍເວທະນາຈິດ ສ່ວນທຳກໍຄືຄວາມຄິດມັນໄຫຼໄປນະ, ທຳໃນທຳກໍຄັກອັນນັ້ນນະ. ມັນກໍໄຫຼໄປກັບໂລບ ກັບໂກດ ກັບຫຼົງ ໄຫຼໄປກັບສາລະພັດໄຫຼ. ເຂົ້າໃຈບໍ່ລະບາດ? ຢືນເດີນນັ່ງນອນໃຫ້ມັນຊິນສາກ່ອນ ເໝືອນກັນກັບຊານແລກ ລົມຫາຍໃຈກັບອຸນາໂລມ ຢືນເດີນນັ່ງນອນຊິນແລ້ວ. ບາດນີ້ຊານທີສອງມັນຊິເປັນເອົາເອງ ໂດຍທີ່ເຮົາບໍ່ໄດ້ນຶກເຖິງລົມຫາຍໃຈດອກ. ແຕ່ວ່າເວລາໃດຂະນະໃດທີ່ເຮົາໄມ່ຄິດເຖິງສິ່ງໃດ ອຸນາໂລມນີ້ ຄວາມຮູ້ສຶກຕົວນີ້ເກີດເລີຍ ນຶບໆໆຂຶ້ນມາທັນທີ. ປຽບທຽບຄືຄົນເຮັດໄປແລ້ວນັ້ນນະ ຂັບລົດ ຕາມັນເຫັນ ຄືມັນຄິດໃນປັດຈຸບັນຢູ່ ແຕ່ວ່າມັນບໍ່ໄດ້ຄິດເຖິງອະດີດວ່າ ກູຊິໄປພຸ້ນໄປພີ້ ມັນກໍຂຶ້ນນຶບໆເລີຍ. ເຂົ້າໃຈບໍ່ລະບາດ? ແຕ່ເມື່ອໃດທີ່ຄວາມຮູ້ສຶກນຶບໆຢູ່ຕົງໜ້າຜາກຫາຍໄປແລ້ວ ສະແດງວ່າເຮົາໄຫຼໄປກັບຄວາມຄິດ. ແຕ່ຢືນເດີນນັ່ງນອນຈົນວ່າມັນຊິນຊຳນານແລ້ວ ໃນສອງນີ້ ໃນທຸຕິຍະຊານນີ້ ມີສະເພາະປີຕິສຸກເອກະຄະຕານີ້ ຖ້າມັນເປັນຈິດຕັ້ງໝັ້ນແລ້ວ ມັນຊິ ນີ້ແຫຼະຈຶ່ງບອກວ່າເຮົາບໍ່ນິຍົມອັນຕົວສີ່ ເຮົາບໍ່ນິຍົມ ເຮົາເອົາໜຶ່ງ ສອງ ສາມ ສາມ ສອງ ໜຶ່ງ ນະ. ທ່ານີ້ຄວາມຮູ້ສຶກຕົວຍັງຢູ່ ແຕ່ຄວາມຄິດໄປ ໄມ່ຕ້ອງໄປກັບຄວາມຄິດ ແລ້ວກໍໄມ່ຕ້ອງຫ້າມຄວາມຄິດ ໄມ່ຕ້ອງຢຸດຄວາມຄິດ ປ່ອຍເລີຍ ຢູ່ກັບຄວາມຮູ້ສຶກຕົວນັ້ນແຫຼະ ບ່ອຍ ມາກ ຊິນ ຍານ ຮູ້ເດ້ບາດນີ້ ຮູ້ຫຍັງ? ຮູ້ວ່າຄວາມຄິດມັນເກີດຂຶ້ນຢູ່ຕະຫຼອດເວລາ ແຕ່ເຮົາໄມ່ໄດ້ເປັນຜູ້ຄິດ ເພາະເຮົາຂຶ້ນມາຟັງແລ້ວ ຮູ້ຈັກບໍ່? ເລີຍວ່າຈິດຕັ້ງໝັ້ນໃນຄວາມສະຫງົບນັ້ນແຫຼະ ມັນເລີຍໄມ່ຫວັ່ນໄຫວ. ຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ ມັນຈົບຢູ່ໝ່ອງນີ້ ມັນບໍ່ຫວັ່ນໄຫວ ຄືມັນໄມ່ຄິດໄປ. ແລ້ວໃຜຊິດ່າມັນກໍບໍ່ນຳເຂົ້າມາຄິດ ໃຜຊິຍ້ອງມັນກໍບໍ່ນຳເຂົ້າມາຄິດ ມັນຢູ່ໃນຄວາມຮູ້ສຶກນີ້. ແຕ່ວ່າການຄິດກໍມີເປັນທຳມະດາ ແຕ່ວ່າບໍ່ໄດ້ໄຫຼໄປຕາມຄວາມຄິດ ເໝືອນກັບເຮົາຢືນເທິງຝັ່ງຈຶ່ງເຫັນນ້ຳໄຫຼ. ເໝືອນກັບຈິດຕັ້ງໝັ້ນແລ້ວ ຢູ່ໃນຖານທີ່ຕັ້ງແຫ່ງຈິດນີ້ ໄມ່ອອກແລ້ວນີ້ ເຮົາຈຶ່ງເຫັນຄວາມຄິດທີ່ມັນໄຫຼໄປ ແຕ່ເຮົາໄມ່ເປັນຄວາມຄິດ. ຄວາມຄິດນັ້ນຖືກຮູ້ ເໝືອນກັບເຮົາຮູ້ວ່ານ້ຳໄຫຼ ທີ່ເຮົາໄມ່ໄດ້ໄຫຼໄປກັບນ້ຳ. ເຂົ້າໃຈບໍ່ບາດນີ້? ບໍ່ເຂົ້າໃຈກໍຊ່າງເດ້ເນາະ. ເປັນຕາງົງຢູ່ ແຕ່ວ່າຖ້າຄົນເປັນແລ້ວຊິບໍ່ງົງ. ເນີບໆຢູ່ໜ້າຜາກນີ້ ເອົ້າ ມັນຄືຄິດເຖິງຜູ້ນັ້ນຜູ້ນີ້ຢູ່ຊັ້ນ ຫຼືບາງທີມັນຜຸດຂຶ້ນມາເລີຍກໍມີເດ້ເນາະ. ແຕ່ວ່າສ່ວນມາກມັນຜຸດຂຶ້ນມາຫາດ່າໝູ່ເດ້. ນີ້ແຫຼະຂັ້ນຕອນນີ້ ສ່ວນມາກຢາກປະໝາດຄູບາອາຈານເດ້ຄົນ ເຂົ້າໃຈບໍ່ລະ? ຢາກຕຳໜິ ເຫັນເພິ່ນເຮັດແນວນັ້ນ ເພິ່ນເວົ້າເລື່ອງນີ້ ຢາກໄປຕຳໜິເດ້. ໂຕນີ້ອອກທັນທີ ສັງເກດເດີ ໂຕນີ້ອອກ ນັ້ນ ຈັ່ງຊັ້ນ ມັນຜຸດຂຶ້ນມາເອົາເອງດອກ. ທີ່ຈິງມັນບໍ່ໄດ້ມີເຈດຕະນາວ່າ ແຕ່ວ່າມັນໄປຊ້ອນໃສ່ມັນ ມັນເລີຍເປັນເຈດຕະນາ ເຂົ້າໃຈບໍ່ລະ? ຄືນາງສາມາວະດີຕະກີ້ແຫຼະ ຄິດວ່າພະປັດເຈກອົງນັ້ນເພິ່ນຕາຍ. ໃນທີແລກເຈດຕະນາດີເດ້ ໂອ້ ພະອັນນີ້ເພິ່ນຕາຍແລ້ວ ກໍເລີຍພາກັນຫາຟືນມາເຜົາ ເຜົາແລ້ວລົງໄປອາບນ້ຳ ເອົ້າ ບໍ່ໄດ້ຕາຍເດ້ ອັນນັ້ນເດ້ ເຈດຕະນາສອງເລີຍ ເອົາ ພະປັດເຈກອົງນີ້ເປັນພະທີ່ພະລາຊາຂອງເຮົາ ອັນເຄົາລົບບູຊາທີ່ສຸດຕົວນີ້ ໂອ້ຍ ບໍ່ໄດ້ແລ້ວ ຢ້ານຄວາມຜິດ ຫາຟືນມາຫຼາຍກວ່າເກົ່າ ເຜົາ ນີ້ເລີຍເປັນເຈດຕະນາ ເຂົ້າໃຈບໍ່? ນັ້ນແຫຼະ ມັນຈັ່ງເປັນບາບ ຈັ່ງຖືກນາງອັນມາຄັນທິຍະເຜົາຄືນ ຈັ່ງຊັ້ນ. ນີ້ເອົາມາທຽບເດີ ເອົາມາທຽບ. ແຕ່ຖ້າມັກໆ ຢູ່ແຕ່ຟັງອັນນິທານເນາະ ເຮັດຫົວໜ້າ ເຮັດໜ້າ ອັນຫຍັງ ພະຍັກໜ້າງອກໆນຳໂລດ. ຖ້າເວົ້ານີ້ມານີ້ ຄິດເຖິງເລື່ອງ ເລື່ອງຄິດນຳ ແຕ່ວ່າເອົາຈິງນັ້ນລະ ແຕ່ເວົ້າເລື່ອງຄວາມຄິດນີ້ ຄິດເຖິງເລື່ອງຄິດເອົາ ເຮັດຫົວງອກ ແບບເຮັດຕາພິບໆໆໆນັ້ນ ກໍແປວ່າຄິດເດ້ນັ້ນ ຮູ້ຈັກບໍ່? ຄິດຫາເຫດຜົນມັນ ເພື່ອຊິສະຫຼຸບລົງ ມັນກໍຕ້ອງສະຫຼຸບດອກ ເອົາຄວາມໜ່ວງໆຢູ່ໃນໜ້າຜາກເຈົ້າຂອງໂລດ. ແຕ່ຄວາມຄິດມັນຊິຄິດໄປໃສ ມັນຄິດໄປໂລດ ແຕ່ວ່າຄວາມຮູ້ສຶກໂຕຍັງຢູ່ ຈົບຢູ່ໝ່ອງນີ້ ເຂົ້າໃຈບໍ່? ຍັງມີຜູ້ຖາມເດ້ ຈົບຍັງໄງອີກເດ້ ຈົບແບບປະສາດອັນນັ້ນ. ເອົາ ສະມາທານບັດນີ້.